ܫܠܡܐ ܕܡܪܢ ܘܦܪܘܩܢ ܗܘܐ ܥܡ ܟܠܢ. ܡܘܚܒ̈ܢ ܒܢܝ̈ ܐܘܡܬܢ، ܫܘܬܐܣ̈ܐ ܥܕܬܢܝ̈ܐ ܘܦܘܠܝܛܝܩܝ̈ܐ ܘܡܕܝܢܝ̈ܐ، ܚܘܒܐ ܘܐܝܩܪܐ ܩܐ ܟܠܘܟܘܢ ܕܝܬܘܢ ܟܦܝܫܐ ܠܐܟܐ، ܩܕ ܕܪܫܚ ܥܡ ܚܕܕܐ ܚܕ ܡܠܘܐܐ ܒܣܝܡܐ، ܚܕ ܡܠܘܐܐ ܬܫܥܝܬܢܝܐ، ܘܚܕ ܪܡܙܐ ܡܢ ܪܡܙ̈ܐ ܕܐܘܡܬܢ. ܚܘܒܝ ܘܐܝܩܪܝ ܩܐ ܟܠ ܚܕ ܡܢܘܟܘܢ، ܙܥܘܪܐ ܘܓܘܪܐ، ܡܠܦܢܐ ܘܝܠܘܦܐ، ܟܠ ܕܪܓܐ ܕܝܬܘܢ. ܐܝܩܪܐ ܝܠܗ ܩܐ ܕܝܝ ܕܫܩܠ ܠܝ ܚܕ ܣܥܬ، ܝܢ ܫܩܠܢ ܚܕ ܣܥܬ ܡܢ ܥܕܢܘܟܘܢ، ܣܒܒ ܚܝܘܬܐ ܕܒܪܢܫܐ ܕܝܗܒܠ ܠܗ ܩܐ ܐܚܪ̈ܢܐ ܝܠܗ ܚܕ ܡܢܕܝ ܓܢܒܪܐ. ܘܐܘܡܬܐ ܕܝܢ ܣܢܝܩܬܐ ܝܠܗ ܩܕ ܝܗܒܚ ܚܕ ܣܥܬ ܚܕ ܩܐ ܕܗܘ ܐܚܪܢܐ، ܝܢ ܕܒܚܚ ܡܢ ܥܕܢܐ ܕܝܢ، ܡܢ ܚܘܒܐ ܕܝܢ ܩܐ ܐܘܡܬܐ ܕܝܢ. ܒܘܬ ܗܕܟܐ ܡܠܘܐ̈ܐ ܕܝܢܐ ܦܪ̈ܝܫܐ ܩܐ ܐܝܬܘܬܐ ܕܝܢ، ܩܐ ܐܘܡܬܐ ܕܝܢ. ܩܘܒܠܛܝܒܘܬܐ ܩܐ ܐܬܪܝ ܕܝܗܒܠ ܠܗ ܐܗܐ ܦܪܣܬ ܩܐ ܕܝܝ ܩܕ ܡܫܘܬܦܢ ܥܡܘܟܘܢ ܒܚܕ ܡܠܘܐܐ. ܘܚܘܒܐ ܘܐܝܩܪܐ ܩܐ ܐܚܘܢܐ ܣܪܓܘܢ، ܐܡܝܪܝ ܐܢܐ ܫܘܕܪܝ ܒܣ ܚܕܟܡܐ ܓܗ̈ܐ ܗܘܐ، ܠܐ ܟܠܗ. ܐܡܝܪܝ ܫܘܪܚܘܢܝ ܣܒܪ ܒܣ ܠܐ ܗܕܟܐ. ܘܗܠܒܬ ܟܠ ܡܢܕܝ ܕܦܝܫܠܗ ܩܪܝܐ ܐܢܐ ܪܓ ܓܘܟܘܢ ܝܘܢ، ܘܠܐ ܝܘܢ ܚܫܝܚܐ ܠܕܗܘ ܡܢܕܝ ܕܦܝܫܠܗ ܩܪܝܐ ܩܐ ܕܝܘܟܘܢ. ܐܝܬ ܗܘܐ ܘܠܝܬ ܗܘܐ، ܒܘܫ ܡܢ ܐܠܗܐ ܓܘܪܐ ܠܝܬ ܗܘܐ. ܐܝܬ ܗܘܐ ܚܕܐ ܐܘܡܬܐ، ܠܝܬ ܗܘܐ ܚܕ ܫܘܪܝܐ ܩܕܡ ܡܢܗ. ܘܟܠ ܡܢܕܝ ܕܩܕܡ ܡܢܗ ܝܗܘܐ ܬܘܗ ܘܒܘܗ. ܘܠܝܬ ܗܘܐ ܠܗ ܫܘܪܝܐ. ܘܟܠܝܗܝ ܫܘܪ̈ܝܐ ܡܢ ܓܘܗ ܡܫܘܪܐ ܠܗܘܢ. ܕܟܠܝܗܝ ܒܪ̈ܝܐ ܡܢܗ ܦܠܝܛ ܠܗܘܢ، ܡܢܗ ܢܒܥ ܠܗܘܢ. ܘܟܠܝܗܝ ܐܠܗ̈ܐ ܓܘܗ ܫܪܐ ܠܗܘܢ، ܦܝܫ ܠܗܘܢ ܡܫܘܡܗ̈ܐ ܘܥܡܝܕ̈ܐ، ܘܟܠܝܗܝ ܢܘܩܙ̈ܐ ܡܢܗ ܢܒܥ ܠܗܘܢ، ܘܟܠܝܗܝ ܠܫܢ̈ܐ ܡܢܗ ܦܫܩ ܠܗܘܢ، ܘܟܠܝܗܝ ܣܪ̈ܛܐ ܓܘܗ ܦܠܝܛ ܠܗܘܢ. ܘܟܠܝܗܝ ܐܠܗ̈ܐ ܓܘܗ ܫܪܐ ܠܗܘܢ، ܦܝܫ ܠܗܘܢ ܡܫܘܡܗ̈ܐ ܘܥܡܝܕ̈ܐ. ܫܡܐ ܒܫܡܐ، 64000 ܐܠܗ̈ܐ ܦܝܫ ܠܗܘܢ ܥܡܝܕ̈ܐ ܓܘ ܓܘܪܢܐ ܕܒܝܬ ܢܗܪܝܢ. ܘܟܠܝܗܝ ܛܘܒ̈ܐ ܐܠܗ ܦܝܫ ܠܗܘܢ ܨܦܝܚ̈ܐ ܡܢ ܡܪܐ ܕܛܘܒ̈ܐ. ܘܗܝ ܐܘܡܬܐ ܕܫܡܫܐ ܠܐ ܓܢܐ ܠܗ ܠܐܝܬܘܬܐ ܘܠܐ ܓܢܝܐ. ܗܝ ܐܘܡܬܐ ܕܠܐ ܝܘܢ ܚܫܝܚܐ ܐܢܐ ܦܝܫܢ ܡܫܘܡܗܐ ܒܫܡܐ ܝܢ ܝܪܬܐ. ܗܝ ܐܘܡܬܐ ܕܡܣܘܦܐ ܠܗ ܘܡܫܘܟܢܐ ܚܕܐ ܐܓܪܬܐ ܡܢ ܐܠܗܐ ܕܒܝܬ ܢܗܪܝܢ، ܗܘܡܣܐ ܕܓܠܓܡܫ، ܗܘ ܕܚܙܐ ܟܠ ܡܕܡ ܘܒܚܪ ܠܟܠ ܡܕܡ، ܘܠܘܝܘܬܐ ܕܐܢܟܝܕܘ، ܘܓܒܪܐ ܕܚܟܡܬܐ ܕܐܟܐ ܕܐܝܩܪܐ ܐܚܝܩܪ، ܓܘܗ ܓܘܗ ܒܝܬ ܐܪܟܐ ܕܐܫܘܪ ܒܢܝܦܠ، ܩܡ ܬܠܬܐ ܕܗܒܢܝ̈ܐ، ܣܘܩܪܛ، ܐܦܠܛܘܢ، ܐܪܣܛܘ. ܠܝܫܘܥ ܓܠܝܐ، ܓܠܝܢܐ ܘܓܠܝܐ، ܘܝܫܘܥ ܢܨܪܝܐ، ܠܒܪܕܝܣܢ، ܠܛܛܝܢܘܣ، ܠܡܢܝ، ܒܓܢܐ ܕܢܘܗܪܐ ܘܢܘܪܐ، ܠܐܦܪܝܡ ܪܒܐ، ܠܢܣܛܘܪܘܣ ܦܝܫܠܗ ܡܘܚܪܡܐ، ܢܪܣܝ ܟܢܪܐ ܕܪܘܚܐ، ܒܡܘܪܝܐ ܥܡ ܝܥܩܘܒ ܕܣܪܘܓ. ܠܬܠܬ ܒܒܝ، ܥܡܗܘܢ ܒܒܝ ܪܒܐ، ܥܡܗܘܢ ܒܒܝ ܪܒܐ، ܘܪܒܐ ܠܚܣܢܐ ܕܒܪ ܒܗܠܘܠ ܝܘܚܢܢ ܕܠܝܬܐ، ܠܛܝܡܬܐܘܣ ܪܒܐ، ܠܐܘܕܝܫܘܣ ܨܘܒܐ، ܠܡܝܟܐܝܠ ܐܢܓܠܘ، ܠܝܘܢܪܕܘ ܕܐܦܢܫܝ، ܠܐܝܢܫܬܝܢ، ܥܡܢܘܐܝܠ ܟܢܬ ܘܥܡܢܘܐܝܠ ܒܪ ܫܗܪܝ، ܣܠܒܕܘܪ ܕܠܝ، ܒܝܟܣܘ، ܢܝܬܫܐ، ܕܣܬܘܝܒܣܟܝ، ܠܬܐܘܡܐ، ܠܐܘܓܝܢ ܡܢܐ، ܠܕܕܝܫܘܥ، ܠܦܝܠܣܘܦܐ ܐܘܫܘ، ܣܕܓܘܪܐ، ܠܣܗܕܐ ܕܥܬܝܩ̈ܐ ܕܟܬܘܪ ܕܘܢܝ، ܠܣܗܕܐ ܕܐܣܝܘܬܐ ܐܣܝܐ ܕܟܬܘܪ ܫܡܥܘܢ ܒܝܫܝܐ، ܠܡܠܦܢܝ ܢܝܚ ܢܦܫܐ ܐܪܟܕܝܩܘܢ ܬܐܘܡܐ ܩܫܝܫܐ ܐܒܪܗܡ. ܚܕܐ ܐܓܪܬܐ ܝܠܗ ܩܐ TikTok، ܩܐ Facebook، ܩܐ Snapchat، ܩܐ AI، ܒܣܘܝܕܝ ܐܡܪܚ ܠܗ AI، ܠܟܢܘܫܬܐ ܝܢ ܫܘܬܦܘܬܐ ܕܐܬܪܝ ܘܗܕܡ̈ܐ ܕܝܗ. ܐܠܘܟܘܢ ܚܒܝܒ̈ܐ ܡܠܦܢ̈ܢ، ܥܡ ܐܚܘܢܘ̈ܬܝ ܘܚܬܘ̈ܬܝ ܕܟܦܝܫܐ ܚܪܟܐ، ܗܪ and now. Here ܘܟܕܘ. Here and now. ܡܛܠ ܗܝܝܘܬܐ ܝܠܗ ܛܘܝܒܐ. لأن الهوية هي الحضور، هي الوجود. ܐܘܐ حضور ܕܝܘܟܘܢ، ܐܘܐ ܛܘܝܒܐ ܕܝܘܟܘܢ، ܐܝܐ ܗܝܝܘܬܐ ܕܐܘܡܬܐ ܕܝܢ ܝܠܗ. ܐܝܐ ܝܠܗ ܕܡܚܙܝܐ ܐܚܢܢ ܚܝܐ ܝܘܚ ܢܝ. ܐܝ ܐܓܪܬܐ ܕܦܝܫܠܗ ܫܘܕܪܬܐ ܡܢ 10000 ܫܢ̈ܐ، 50000 ܫܢ̈ܐ، 100000 ܫܢ̈ܐ، 50 ܡܠܝܘܢ ܫܢ̈ܐ، ܩܐ ܕܐܗܐ ܐܘܡܬܐ. ܩܕ ܠܐ ܐܡܪܝ ܐܚܪ̈ܢܐ ܡܙܘܒܛܢ ܠܗ ܠܐܬܪܢ ܢܝܕܪܬܠ ܝܠܗ ܠܐ ܝܠܗ ܐܬܘܪܝܐ. ܩܕ ܠܐ ܐܡܪܝ ܢܝܕܪܬܠ ܝܠܗ ܡܫܘܡܗܐ ܒܫܡܝܗܝ. ܐܚܢܢ ܢܝܕܪܬܠ ܘܩܕܡ ܢܝܕܪܬܠ، ܩܕܡ ܟܠܝܗܝ ܐܠܗ̈ܐ، ܐܚܢܢ ܦܝܫܠܢ ܥܡܝܕܐ ܓܘ ܒܝܬ ܢܗܪܝܢ. ܟܠ ܫܘܪܝܐ ܡܢ ܒܝܬ ܢܗܪܝܢ ܗܘܐ ܗܘܐ. ܘهوية ܕܝܢ ܝܠܗ حضور ܕܝܢ، وجود ܕܝܢ، ܟܠ ܙܒܢܐ ܘܒܟܠ ܕܘܟܐ. ܬܘܪܐ ܓܠܝܦܐ، lamassu، ܝܠܗ ܚܕܐ ܐܓܪܬܐ ܦܝܫܬܐ ܡܫܘܕܪܬܐ ܡܢ ܕܐܢܝ ܐܠܗ̈ܐ ܩܐ ܕܝܢ ܟܠܢ. ܝܠܗ ܗܝ ܐܓܪܬܐ ܡܫܘܕܪܐ ܠܗ ܐܘܡܢܐ ܘܡܬܩܢܢܐ ܒܝܬ ܢܗܪܝܢܝܐ، ܫܘܡܝܪܝܐ، ܐܟܕܝܐ، ܒܒܠܝܐ، ܐܬܘܪܝܐ، ܐܪܡܝܐ، ܟܠ ܫܡܗ̈ܐ ܕܝܠܗ، ܟܠ ܫܡܗ̈ܐ ܡܩܕܫ̈ܐ ܝܢܐ ܩܐ ܐܘܡܬܐ ܕܝܢ. ܘܠܐ ܝܢܐ ܢܘܟܪܝܐ ܡܢ ܐܘܡܬܐ ܕܝܢ. ܘܟܠܝܗܝ ܐܣܝܪ̈ܐ ܝܢܐ ܒܘܪܝܕܐ ܕܐܘܡܬܐ ܕܝܢ. ܠܕܥܬܝܕ ܐܠܘܟܘܢ ܡܫܪܘܪܐ ܐܝܬܘܬܢ ܘܒܛܘܝܒܐ ܘܐܚܝܦܘܬܐ ܘܝܨܝܦܘܬܐ ܒܕܒܚܬܐ ܘܢܨܚܢܐ، يعني بالتضحية والإيثار. Lamassu ܝܠܗ ܗܡܝܪܐ، ܝܠܗ ܐܝܙܓܕܐ ܩܐ ܟܠܗ ܡܪܕܘܬܐ ܓܘ ܟܠܗ ܬܒܝܠ. Lamassu ܐܝܬ ܠܗ ܫܡܐ ܘܟܘܢܝܐ. Lamassu ܐܝܬ ܠܗ ܫܡܐ ܘܟܘܢܝܐ، اسم ولقب، يعني surname ܐܝܬ ܠܗ. Lamassu ܡܢܘ̈ܬܐ ܐܝܬ ܠܗ، ܬܘܪܐ ܒܓܦܐ. Lamassu ܐܝܬ ܠܗ ܣܘܟܠܐ ܘܪܡܙܐ. ܐܢܝ ܟܠܗ ܗܕܝܐ ܒܫܩܠܚ ܠܗܝ، ܣܘܟܠܐ ܕܝܗܝ ܘܪܡܙܐ ܕܝܗܝ. ܒܐܬܚ ܠܫܡܐ ܕܝܗ، ܫܡܐ ܝܠܗ ܬܘܪܐ ܓܠܝܦܐ، ܬܘܪܐ ܒܓܦܐ، ܐܪܝܐ ܓܠܝܦܐ، ܐܪܝܐ ܒܓܦܐ. ܘܫܪܟܐ ܕܫܡܗ̈ܐ ܐܚܪ̈ܢܐ ܕܐܝܬ ܠܗ، ܠܝܬ ܥܕܢܐ ܩܕ ܟܠܝܗܝ ܦܝܫܝ ܩܪܝܐ. ܟܘܢܝܐ، ܫܕܐ، ܫܕܘ، ܫܕܐ، ܐܝܠ ܕܠܝܠܐ، ܐܘܪ ܠܡܘ، ܝܢ ܐܘܪ ܡܠܘܠܘ، ܐܘܪ ܡܠܝܠܐ، ܠܚܡܘ، ܠܡܘ، ܠܡܐ ܐܣܝ، ܠܡܐ ܐܣܝ ܐܢܘܢ ܐܘ Lamassu. ܫܬܐ ܕܝܗ، وظيفة ܕܝܗ، function ܕܝܗ، ܫܗܪܐ، ܢܛܘܪܐ، ܡܚܡܝܢܐ ܡܢ ܪ̈ܘܚܬܐ ܒܝܫܬܐ، ܕܨܦܚܝܢ ܡܢ ܬܒܝܠ ܕܝܡܬܐ، ܘܕܝܒܝܫܬܐ، ܒܪܙܐ، ܐܪܘܡܝܐ. ܝܥܢܝ ܢܛܘܪܐ ܝܠܗ، ܡܚܡܐ ܡܢ ܟܠܗ ܓܒܢ̈ܐ. ܐܣܟܝܡܐ ܕܝܗ، شكل ܕܝܗ، ܪܒܐ ܐܣܟܝܡ̈ܐ ܐܝܬ ܠܗ. ܪܒܐ ܫܟܠ̈ܐ ܐܝܬ ܠܗ. ܪܡܙܐ ܕܐܠܗܐ، ܪܡܙܐ ܕܐܠܗܐ ܢܢܚܪܣܟ، ܕܪܐ ܬܠܬܐ ܡܨܥܝܐ. ܝܥܢܝ symbol ܕܝܗ ܗܘܐ ܗܘܐ. ܪܡܙܐ ܕܐܠܗܐ ܐܕܕ ܗܘܐ ܗܘܐ. ܐܠܗܐ ܕܒܪܩܐ ܕܫܡܝܐ ܘܩܪܩܡܐ. ܘܙܢܐ ܕܠܡܣܘ، ܐܝܕܓܐ ܠܡܣܘ ܡܢ 200، internet ܚܕܟܐ ܠܐܟܐ ܪܒܐ ܡܚܝܠܬܐ ܝܠܗ. ܘܙܢܐ ܕܝܗ 200 ܓܪܡܐ ܝܠܗ. ܘܙܢܐ ܕܝܗ 200 ܓܪܡܐ ܐܝܬܠܢܝ. ܗܠ 40 ܛܢ̈ܐ. أبعاد ܕܝܗ، dimension ܕܝܗ، ܐܪܝܟܘܬܐ ܕܝܗ، ܡܢ 20 ܣܢܬܝܡ̈ܐ ܝܠܗ ܗܠ 4 ܡܬܪ̈ܐ ܘ42. ܦܬܘܬܐ ܕܝܗ ܡܢ 10 ܣܢܬܝܡ̈ܐ ܝܠܗ ܗܠ 21 ܡܬܪ̈ܐ. ܪܡܘܬܐ ܕܝܗ 10 ܣܢܬܝܡܬܪ̈ܐ ܗܠ 2 ܡܬܪ̈ܐ ܘ80. ܐܢܝ، ܡܐܟ ܕܐܡܪܚ، ܟܠܝܗܝ ܦܝܫܐ ܝܢܐ ܡܬܘܚܡܐ ܠܒܨܘܝܐ ܓܘ ܒܝܬ ܢܗܪܝܢ ܘܒܫܘܦܢ̈ܐ ܦܪ̈ܝܫܐ ܓܘ ܟܠܗ ܬܒܝܠ ܕܝܢܐ ܫܩܝܠܐ ܐܢܝ ܥܬܝܩ̈ܐ ܘܡܘܥܪܩܐ ܠܕܐܢܝ ܐܬܪ̈ܘܬܐ. ܠܡܣܘ ܗܘ ܕܐܬܐ ܠܥܠܡܢ ܟܝܢܐ، ܕܢܚܐ ܒܟܝܢܐ، هو القادم إلينا من وراء العالم ليبقى في هذا العالم. ܡܢܘ̈ܬܐ ܕܬܘܪܐ ܓܠܝܦܐ، ܝܢ ܡܢܘ̈ܬܐ ܕܠܡܣܘ. ܡܢܕܝ ܩܕܡܝܐ ܢܘܢܐ، سمكة، fish. ܕܬܪܝ ܬܘܪܐ، الثور. ܕܬܠܬܐ ܡܠܐܟܐ، ܛܝܪܐ، ܝܢ ܢܫܪܐ. ܕܐܪܒܥܐ ܪܫܐ ܕܒܪܢܫܐ. ܘܟܠ ܚܕ ܡܢ ܕܐܢܝ ܐܝܬ ܠܗ ܣܘܟܠܐ ܕܓܢܗ ܕܝܗ. ܝܢ ܟܠ ܚܕ ܡܢ ܕܐܢܝ ܐܝܬ ܠܗ ܚܕ ܦܘܫܩܐ ܕܓܢܗ ܕܝܗ. ܢܘܢܐ. ܢܘܢܐ ܝܠܗ، ܐܝܟ ܕܐܡܪܚ ܢܝ، أين ومنه أتيك، ܬܘܟܠܢܟܘܢ ܒܕܥܬܝܕ، ܥܠ ܢܒܘ ܢܗܘܐ، ܘܠܐ ܠܐܚܪܢܐ. ܝܥܢܝ ܢܘܢܐ ܓܘ ܦܘܫܩܐ ܕܪܡܙܐ ܕܝܗ ܝܠܗ ܐܠܗܐ ܢܒܘ. ܐܠܗܐ ܢܒܘ ܕܦܠܛ ܡܢ ܝܡܐ. ܢܒܘ ܝܠܗ ܐܠܗܐ ܕܚܟܡܬܐ ܘܡܬܪܓܡܢܐ ܘܡܦܫܩܢܐ ܕܠܫܢ̈ܐ، ܘܢܒܘ ܝܠܗ ܕܡܠܦ ܠܫܢܐ. ܦܐ ܐܚܢܢ ܪܡܙܐ ܕsymbol ܕܝܢ، ܣܪܛܐ ܨܨܝܐ ܝܠܗ ܐܗܐ ܢܒܘ، ܝܢ ܢܘܢܐ. ܣܒܒ ܟܐ ܬܚܡܢܝ ܗܘܘ ܐܒܗ̈ܬܢ ܡܢ ܩܕܡ ܡܫܝܚܐ، ܐܝܬܠܢ ܫܒܥܐ ܐܦܟܠܘ، ܝܥܢܝ ܫܒܥܐ ܢܘܢ̈ܐ. ܐܢܝ ܢܘܢ̈ܐ ܦܠܓܐ ܝܠܗ ܒܪܢܫܐ ܘܦܠܓܐ ܐܚܪܢܐ ܝܠܗ ܢܘܢܐ، ܝܢ fish. ܘܚܫܒܝ ܗܘܘ ܕܒܪܢܫܐ ܦܝܫܠܗ ܡܥܬܩܐ ܡܢ ܙܒܢܐ ܩܕܡܝܐ ܗܠ ܙܒܢܐ ܐܚܪܝܐ ܒܫܒܥܐ ܐܦܟܠܘ. ܘܐܦܟܠܘ ܣܘܟܠܐ ܕܝܗ، ܝܥܢܝ ܐܒܐ ܓܠܐ، ܝܥܢܝ ܐܒܐ ܟܠܠ، ܝܢ ܐܠܗܐ ܡܒܘܪܟ ܠܗ، ܝܢ ܒܒܐ ܡܒܘܪܟ ܠܗ، ܝܢ ܐܒܐ ܓܠܐ ܠܗ، ܝܢ ܒܒܐ ܓܠܐ ܠܗ. ܦܚܙܝܡܘܢ ܐܢܝ ܪܡܙ̈ܐ ܡܢ ܩܕܡ ܡܫܝܚܐ ܥܒܪܐ ܝܢܐ ܓܘ ܡܫܝܚܝܘܬܐ، ܓܘ ܬܫܥܝܬܐ ܕܡܫܝܚܝܘܬܐ ܕܝܢ. ܟܐ ܚܫܒܝ ܗܘܘ ܕܐܢܝ ܦܝܫܠܗܘܢ ܙܪܝܥܐ ܓܘ ܒܝܬ ܢܗܪܝܢ، ܘܡܬܘܪܨܠܗܘܢ ܠܡܣܘ ܕܥܪܝ ܠܐܬܪܐ ܕܐܬܐ ܠܗܘܢ ܡܢܗ. ܝܥܢܝ ܐܝܬ ܗܘܐ ܚܕܐ ܬܚܡܢܬܐ إنه ܚܕܟܡܐ ܡܠܦܢ̈ܐ ܡܢ ܐܡܪܝܟܝ̈ܐ ܕܚܫܒܝ إنه ܐܢܝ ܐܦܟܠܘ ܐܬܝܐ ܝܢܐ ܓܘ ܒܝܬ ܢܗܪܝܢ ܘܙܪܝܥܐ ܝܢܐ ܐܘܐ ܠܡܣܘ، ܝܢ ܙܪܝܥܐ ܝܢܐ ܐܝܐ ܬܚܡܢܬܐ ܕܐܘܐ ܠܡܣܘ، ܩܕ ܕܝ ܡܕܥܪܝ ܠܗ ܚܕܐ ܓܗܐ ܐܚܪܬܐ ܡܢܝܗܝ ܘܐܣܩܝ ܡܢ ܐܝܟܐ ܕܐܬܐ ܠܗܝ. ܣܒܒ ܐܢܝ ܐܦܟܠܘ ܐܬܝܐ ܝܢܐ ܡܢ ܚܕ ܟܘܟܒܐ ܥܠܝܐ، ܚܕ ܟܘܟܒܐ ܒܘܫ ܪܡܐ ܡܢ ܕܐܢܝ ܟܘܟܒ̈ܐ ܦܝܫܠܗܘܢ ܚܙܝܐ، ܦܝܫܠܗܘܢ ܡܬܘܚܡܐ ܡܢ ܩܕܡ ܡܫܝܚܐ ܒܝܕ ܐܒܗ̈ܬܢ. ܪܡܙܐ ܕܐܠܗܐ ܢܒܘ، ܐܠܗܐ ܕܟܬܒܬܐ، ܘܡܫܟܢܢܐ ܕܡܘܗܒ̈ܬܐ، ܘܪܫܡܬܐ ܕܣܪ̈ܛܐ ܘܟܬܒܬܐ. ܝܥܢܝ رموز الإله نبو، ܒܚܙܚ ܠܗ ܓܘ ܕܐܢܝ ܣܪ̈ܛܐ، ܝܥܢܝ ܕܟܬܒܬܐ ܕܐܠܗܐ ܢܒܘ. ܝܥܢܝ، ܒܠܟܐ ܕܚܕܟܡܐ ܠܐ ܝܢܐ ܦܪܡܘܝܐ ܒܘܬ ܣܘܪܬ، ܝܢ ܒܘܬ، ܝܥܢܝ ܘܠܐ ܟܬܝܒܬܐ ܚܕܟܡܐ ܒܘܬ ܐܢܓܠܝܙܝ ܚܕ ܦܘܫܩܐ، ܝܥܢܝ ܟܪܝܐ ܒܘܬ ܐܢܓܠܝܙܝ ܡܨܘ ܩܪܘܬܢ ܬܡܐ، ܝܢ ܒܘܬ ܥܪܒܝ، ܝܢ ܒܠܫܢܐ ܕܝܗ ܝܥܢܝ. ܦܚܙܝܡܘܢ ܐܘ ܣܪܛܐ ܨܨܝܐ ܝܠܗ، ܗܕܟܐ ܟܬܒܝ ܗܘܘ ܐܒܗ̈ܬܢ. زين. ܩܠܒܬܐ ܕܢܘܢܐ، ܐܘܐ fish، ܐܘܐ fish، ܩܠܒܬܐ ܕܝܗ، ܚܪܣܢܘܬܐ ܕܝܗ، ܫܪܦܘܬܐ ܕܝܗ، ܕܢܛܪܐ ܠܦܓܪܐ ܡܢ ܩܘܪܡܐ. ܝܥܢܝ، ܐܘܐ ܩܠܦܐ ܕܝܠܗ ܠܢܘܢܬܐ، ܡܚܡܝܐ ܠܗ ܢܘܢܐ ܡܢ ܩܘܪܡܐ، ܡܢ جراثيم، ܡܢ ܒܟܬܪܝܐ. ܣܒܒ ܐܢ ܣܦܚ ܠܗ ܒܟܬܪܝܐ ܠܕܐܘܐ ܢܘܢܐ ܡܐܬ ܢܝ. ܦܗܕܟܐ ܐܘܦ ܐܚܢܢ ܩܐ ܐܘܡܬܐ ܕܝܢ، ܐܢ ܦܩܕ ܠܢ، ܐܢ ܬܘܠܩ ܠܢ ܠܝܘܠܦܢܐ ܘܝܕܥܬܐ، ܒܬ ܐܟܠܝ ܠܢ ܡܝܟܪܘܒ̈ܬ، ܘܟܠܝܗܝ ܟܘܪ̈ܗܢܐ ܒܬ ܟܦܫܝ ܘܒܬ ܣܦܚܝ ܠܐܝܬܘܬܐ ܕܐܘܡܬܐ ܕܝܢ. ܦܚܙܝܡܘܢ ܒܒܘ̈ܬܢ ܐܣܝܪ ܠܗ ܗܘܐ ܝܘܠܦܢܐ، ܝܘܠܦܢܐ ܕܠܐ ܝܘܠܦܢܐ. ܐܢ ܕܐܝܬ ܠܘܟ ܝܘܠܦܢܐ، ܒܬ ܐܝܬ ܠܘܟ ܚܝܠܐ، ܒܬ، ܐܝܟ ܕܐܡܪܚ ܚܠܝܡܐ، ܝܥܢܝ صحي، ܘܠܐ ܡܛܝ ܠܘܟ ܐܢܝ ܩܘܪ̈ܡܐ، ܠܐ ܡܛܝ ܠܘܟ ܐܢܝ ܟܘܪ̈ܗܢܐ ܩܕ ܡܝܬܝܬ ܢܝ. ܦܒܝܕ ܝܘܠܦܢܐ ܒܚܝܝܬ ܢܝ. إذا فقدنا العلم والمعرفة سوف تأكلنا الميكروبات والأمراض تعشعش فينا. ܕܐܢ ܐܢܫܐ ܠܐ ܡܬܝܠܕ ܡܢ ܡܝܐ ܘܪܘܚܐ، ܠܐ ܡܫܟܚ ܢܥܘܠ ܠܡܠܟܘܬܐ ܕܐܠܗܐ. ܐܘܐ ܓܘ ܝܘܚܢܢ ܒܐܡܪܐ الولادة من الماء ܝܠܗ. ܦܒܒܘ̈ܬܢ ܐܣܝܪ ܠܗ ܝܢܐ ܒܪܝܬܐ ܕܒܪܢܫܐ ܩܕܡ ܟܪܠܣ ܕܪܘܝܢ، إنه ܒܪܢܫܐ ܦܝܫܐ ܝܠܗ ܡܫܘܫܛܐ ܡܢ ܡܝܐ ܘܗܠ ܗܝܓܗ ܕܝܠܗ ܣܝܩܐ ܠܕܐܘܐ ܕܪܓܐ ܥܠܝܐ. ܓܘ ܚܕܟܡܐ ܗܘܡܣ̈ܐ، ܡܕܟܪܝ ܕܡܠܟܐ ܢܝܢܘܣ ܝܗܘܐ ܒܥܠܐ، ܝܥܢܝ ܓܒܪܐ ܕܡܠܟܬܐ ܫܡܝܪܡ. ܘܦܠܓܐ ܕܝܗ ܝܗܘܐ ܒܪܢܫܐ، ܘܦܠܓܐ ܗܘ ܐܚܪܢܐ ܢܘܢܐ. ܕܬܪܝ، ܬܘܪܐ. ܬܘܪܐ ܓܘ ܬܒܝܠ ܩܕܡܝܐ ܪܡܙ ܢܝ، ܝܢ ܪܡܙܐ ܕܝܗ، ܝܢ ܣܘܟܠܐ ܕܝܗ، ܡܥܢܝܐ ܕܝܗ، ܝܠܗ ܚܝܠܐ ܕܡܫܘܚܬܐ. ܦܠܡܣܘ ܝܠܗ ܚܝܠܐ ܕܡܫܘܚܬܐ، القوة الاقتصادية، economy. ܚܝܠܐ ܕܡܝܐ، ܚܝܠܐ ܕܡܝܐ، قوة الماء. ܕܬܠܬܐ، ܟܗܝܢܘܬܐ، ܫܡܝܢܘܬܐ، ܫܦܝܥܘܬܐ، ܣܒܝܣܘܬܐ. ܚܝܠܐ ܩܢܛܪܘܢܝܐ، القوة مركزية، ܝܥܢܝ ܐܝܬ ܓܗ قوة مسيطرة ܝܠܗ، ܘܐܝܐ، ܐܝܟ ܕܐܡܪܚ، ܗܘܝܐ ܡܫܥܒܕܬܐ ܠܟܠܝܗܝ ܒܢܘ̈ܬܐ ܐܚܪ̈ܢܐ ܓܘ ܐܬܪܐ. ܚܝܠܐ ܩܢܛܪܘܢܝܐ. ܚܝܠܐ ܕܫܘܠܛܢܐ ܘܫܘܥܒܕܐ ܘܡܪܘܬܐ. ܝܥܢܝ قوة السلطة والسيطرة والسيادة. ܙܘܠܒܢܐ ܝܢ ܕܟܪܐ. ܓܘ ܠܡܣܘ، ܓܘ ܗܕܡ̈ܐ ܕܝܗ، ܐܝܬ ܓܗ ܐܘܪܙܘܬܐ ܝܢ ܪܡܙܐ ܕܡܘܡܬܐ ܩܕܝܫ̈ܐ، ܘܟܠܝܬܐ ܥܠ ܕܝܬܩܐ ܩܘܠܐ. ܘܒܚܙܚ ܢܝ ܩܕܡܬܐ ܓܘ ܟܬܒܐ ܩܕܝܫܐ، ܐܝܡܢ ܕܥܒܕܝ ܗܘܘ ܡܘܡܬܐ، ܝܢ ܝܗܒܝ ܗܘܘ عهد ܝܢ قسم، ܗܘܐ ܗܘܐ قسم ܕܝܗܝ ܒܐܘܐ ܕܟܪܐ ܐܘܪܙܘܬܐ، ܕܟܪܐ ܕܐܘܪܙܘܬܐ. ܘܒܚܙܚ ܢܝ ܓܘ ܥܬܝܩܬܐ ܐܒܪܗܡ ܐܝܡܢ ܡܫܕܘܪ ܠܗ ܠܪܓܐ ܕܝܗ ܩܕ ܐܙܠ ܒܝܬ ܢܗܪܝܢ ܛܠܒ ܠܗ ܒܟܬܐ ܩܐ ܒܪܘܢܐ ܕܝܗ، ܐܡܪܐ ܝܠܗ ܡܬܒ ܠܗ ܐܝܕܘܟ ܬܚܘܬ ܥܛܡܝ. ܝܥܢܝ ܗܠ قسم، ܗܠ ܕܝܬܩܐ ܚܕܬܐ ܒܬ ܗܕܡܐ ܕܟܪܢܝܐ، العضو الذكري، ܩܕ ܗܘܐ قسم ܩܐ ܕܝܘܟ، ܩܕ ܥܒܕܬ ܐܘ ܫܘܠܐ ܕܦܝܫ ܠܗ ܦܩܝܕܐ ܐܠܘܟ. ܦܒܘܬ ܗܕܟܐ ܐܘܐ ܙܘܠܒܐ ܝܢ ܕܟܪܐ ܕܐܘܪܙܘܬܐ ܓܘ ܠܡܣܘ ܝܠܗ عهد، ܕܝܬܩܐ ܝܠܗ، ܩܕ ܠܐ ܡܪܦܚ ܐܝܕܐ ܡܢ ܐܝܬܘܬܐ ܕܝܢ، ܡܢ ܗܝܝܘܬܐ ܕܝܢ. ܩܠܐ ܘܪܚܢܐ ܩܕܝܫܐ، ܝܬܪܐ ܡܢܬܐ ܡܢܗ. ܝܥܢܝ الصوت المقدس ܩܐ ܠܡܣܘ ܬܘܪܐ ܝܠܗ، ܩܠܐ ܕܝܗ ܡܩܕܫܐ ܝܠܗ. ܣܒܒ ܩܝܬܪܐ ܕܒܝܬ ܢܗܪܝܢ ܡܬܪܣܝ ܗܘܘ ܠܗ ܡܢ ܡܥܝܐ، ܡܢ ܡܝܘܪܐ ܕܝܗ، ܡܢ ܡܝܘܪܐ ܕܟܣܐ ܕܬܘܪܐ. ܘܩܠܐ ܕܬܘܪܐ ܚܫܒܝ ܗܘܘ ܠܗ ܚܕ ܩܠܐ ܩܕܝܫܐ. ܦܒܘܬ ܗܕܟܐ ܩܝܬܪܐ ܡܙܝܢܝ ܗܘܘ ܠܗ ܒܪܫܐ ܕܬܘܪܐ، ܘܡܢܗ ܕܝܗ، ܐܢܝ ܝܬܪ̈ܐ ܕܝܗ، ܐܢܝ ܓܕ̈ܐ ܕܝܗ، ܝܥܒܕܝ ܗܘܘ ܠܗ ܡܢ ܡܥܝܐ، ܝܢ ܡܝܬܐ ܕܬܘܪܐ ܩܕ ܗܘܐ ܗܘܐ ܩܠܐ ܩܕܝܫܐ ܘܩܠܐ ܪܡܢܐ. ܬܠܬܐ ܡܬܠܬ̈ܐ، ܐܢܘ ܘܐܢܠܝܠ ܘܐܢܟܝ، ܡܫܪܟܝ ܓܘ، ܝܢ ܫܘܬܦܝ ܓܘ ܫܘܬܐܣܐ ܝܢ ܓܘ ܡܢܘ̈ܬܐ ܕܬܘܪܐ ܓܠܝܦܐ ܝܢ ܠܡܣܘ. ܘܬܠܬܐ ܐܚܪ̈ܢܐ، ܐܪܒܥܐ ܐܚܪ̈ܢܐ ܡܫܘܬܦܝ ܢܢܐ ܘܐܘܬܘ ܘܐܢܢܐ. ܗܠܒܬ ܫܡܫ ܝܢ ܐܘܬܘ ܬܪܘܝ ܫܡܢ̈ܐ ܝܢܐ، ܫܡܫ ܝܠܗ ܐܠܗܐ ܫܡܫ ܘܐܘܬܘ ܝܠܗ ܙܗܪܝܪܐ ܕܝܗ. ܦܐܘܦ ܐܘܐ ܡܢ مكونات الثور المجنح. ܐܝܕܢ ܫܒܥܐ ܐܠܗ̈ܐ ܡܬܡܡܝ ܠܬܘܪܐ ܓܠܝܦܐ، ܝܢ ܠܡܣܘ. ܘܗܠܒܬ ܩܕܡܝܬܐ ܓܘ ܒܝܬ ܢܗܪܝܢ ܟܠܝܗܝ ܟܘܟܒ̈ܐ، ܝܢ ܛܟܣܐ ܕܟܘܟܒ̈ܐ، ܟܠ ܟܘܟܒܐ ܐܝܬ ܗܘܐ ܠܗ ܫܡܐ ܕܓܢܗ ܕܝܗ، ܘܟܠ ܚܕ ܐܝܬ ܗܘܐ ܠܗ ܡܢܝܢܐ ܕܓܢܗ ܕܝܗ. ܡܢܝܢܐ ܕܝܗ ܝܠܗ 60 ܩܐ ܟܠܝܗܝ ܐܠܗ̈ܐ، ܘܟܠ ܐܠܗܐ ܐܝܬ ܗܘܐ ܠܗ ܪܡܙܐ ܕܝܗ ܘܪܩܡܐ ܕܝܗ، ܝܢ رقم، ܝܢ عدد ܕܝܗ، ܝܢ number ܕܝܗ. ܦܐ ܐܢܝ ܐܠܗ̈ܐ ܦܝܫܐ ܝܗܘܘ ܡܦܘܠܝܐ ܠܕܐܢܝ، ܘܫܢܬܐ ܦܝܫܬܐ ܝܗܘܐ ܡܦܘܠܝܬܐ ܠ360 ܘܗܕܝܐ ܒܬ ܐܬܚ ܠܕܝܗ. ܘܟܠ ܝܘܡܐ ܐܝܬ ܗܘܐ ܠܗ ܝܘܡܐ ܓܘܢܐ ܕܓܢܗ ܕܝܗ. ܝܥܢܝ ܐܝܬ ܗܘܐ ܠܗ ܚܕ color ܕܓܢܗ ܕܝܗ. ܟܠ ܝܘܡܐ، ܬܪܘܫܒܐ، ܬܠܬܘܫܒܐ، ܐܪܒܥܘܫܒܐ، ܚܡܫܘܫܒܐ. ܣܘܟܠܐ ܘܪܡܙܐ. ܐܪܒܥܐ ܪ̈ܓܠܐ ܩܐ ܠܡܣܘ، ܐܢ ܕܚܙܚ ܠܗܝ، ܣܘܟܠܐ ܕܝܗ ܝܥܢܝ ܡܕܢܚܐ، ܡܥܪܒܐ، ܓܪܒܝܐ، ܬܝܡܢܐ. شرق، غرب، شمال، جنوب. ܝܥܢܝ ܠܡܣܘ ܐܝܬ ܠܗ ܐܪܒܥܐ ܪ̈ܓܠܐ، ܐܪܒܥܐ ܐܩܠ̈ܐ، ܐܘܐ ܪܡܙܐ ܝܠܗ ܕܐܪܒܥܐ جهات، ܝܢ ܐܪܒܥܐ ܦܢܝ̈ܬܐ، ܝܢ ܨܘܒ̈ܐ. ܐܩܠܐ ܕܚܡܫܐ، ܐܝ ܐܩܠܐ ܕܝܠܗ ܓܘ ܡܨܥܝܬܐ، ܣܒܒ ܩܕܡܝܬܐ ܬܒܝܠ ܥܬܝܩܐ ܟܐ ܚܫܒܝ ܗܘܘ إنه ܚܡܫܐ ܝܒܝܫܬ̈ܐ ܐܝܬ ܓܗ، القارات الخمسة. ܪܡܙ ܕܝܗ ܝܠܗ. ܝܥܢܝ ܒܢܝ̈ ܐܘܡܬܐ ܕܝܢ ܐܝܢܐ ܩܢܛܪܘܢ ܘܡܫܥܒܕܐ ܝܢܐ ܠܟܠܗ ܠܕܐܢܝ قارات الخمسة، ܠܕܐܢܝ ܝܒܝܫܬ̈ܐ ܝܢ ܒܪ̈ܝܙܬܐ ܚܡܫܐ. ܝܢ ܐܝܐ ܐܩܠܐ ܕܚܡܫܐ ܟܐ ܡܚܙܝܐ ܩܐ ܠܡܣܘ ܝܠܗ ܓܘܘܓܐ، ܪܚܘܫܐ، ܠܐ ܟܠܐ. ܟܠ ܒܪܢܫܐ ܕܟܠܐ ܦܐܫ ܚܘܫܒܢܐ ܡܝܬܐ. ܐܘܡܬܐ ܕܝܢ ܩܡ ܡܬܝ ܠܗ ܐܘ ܪܡܙܐ ܕܠܡܣܘ من جانب منظوري، perspective ܕܝܗ، ܡܚܙܐ إنه ܒܓܘܓܐ ܝܠܗ، ܪܚܘܫܐ ܝܠܗ، ܠܐ ܡܝܬܢܝ. ܦܪܡܙܐ ܕܠܡܣܘ ܝܠܗ ܠܐ ܡܝܘܬܐ. ܡܚܙܐ ܠܡܬܚܙܝܢܐ ܕܐܝܬܐ ܘܚܝܐ ܘܙܝܘܚܐ ܘܪܚܘܫܐ ܘܡܬܛܘܪܢܐ ܘܒܚܝܐ ܥܕܡܐ ܠܥܠܡ، ܝܢ ܬܐܘܡܝܘܬܐ. ܡܠܐܟܐ. ܠܡܣܘ ܐܝܬ ܠܗ ܓܘܠܦܢ̈ܐ، ܐܝܬ ܠܗ، ܐܝܟ ܕܐܡܪܚ، ܓܘܠܦܐ. ܐܘ ܓܘܠܦܐ ܝܢ ܡܠܐܟܐ ܝܠܗ، ܝܢ ܢܫܪܐ ܝܠܗ، ܝܢ ܛܝܪܐ ܝܠܗ. ܢܫܪܐ ܕܐܠܗܐ ܕܩܪܒܐ، ܢܝܢܘܪܬܐ ܝܗܘܐ. ܐܢ ܕܝܠܗ ܡܠܐܟܐ، ܝܠܗ ܢܫܪܐ ܕܩܪܒܐ ܘܕܚܠܩܐ ܘܕܩܣܡܐ، ܝܥܢܝ ܕحظ. ܘܫܒܥܐ ܠܘܚ̈ܐ، ܐܢ ܫܩܠ ܠܗܝ ܐܘܐ ܢܫܪܐ، ܝܢ ܐܘܐ ܡܠܐܟܐ، ܐܢ ܫܩܠ ܠܗ ܐܢܝ ܫܒܥܐ ܠܘܚ̈ܐ ܕܩܣܡܐ، ألواح القدر ܝܐܡܪܝ ܠܗܝ، ܒܬ ܚܝܐ ܥܕܡܐ ܠܥܠܡ. ܠܐ ܡܝܬܢܝ. ܦܓܘ ܬܚܡܢܬܐ ܕܒܢܝ̈ ܐܘܡܬܐ ܕܝܢ ܐܝܬ ܗܘܐ ألواح القدر السبعة، ܗܘ ܕܡܨܐ ܛܥܢ ܠܗܝ، ܗܘ ܕܡܨܐ ܫܩܠ ܠܗܝ، ܗܘ ܕܡܨܐ ܩܢܐ ܠܗܝ، ܠܐ ܡܝܬܢܝ ܗܠ ܥܠܡ ܦܐܫ ܡܬܘܡܝܐ. ܘܢܫܪܐ ܝܠܗ ܡܠܟܐ ܕܛܝܪ̈ܐ، ܘܚܙܐ ܚܕ ܒܘܥܕܐ ܪܒܐ ܝܪܝܟܐ. ܡܢ ܠܥܠ ܚܙܐ ܠܗ ܦܪܝܫܬܐ ܕܝܗ، ܝܢ فريسة ܕܝܗ، ܘܡܨܐ ܩܪܒܢ ܐܠܗ ܘܫܩܠ ܠܗ ܘܐܟܠ ܠܗ. ܗܕܟܐ ܟܠ ܡܢ ܩܪܒܢ ܠܕܐܗܐ ܐܘܡܬܐ ܒܬ ܦܐܫ ܚܙܝܐ ܡܢ ܠܥܠ، ܡܢ ܕܐܘܐ ܡܠܐܟܐ، ܡܢ ܕܐܘܐ ܢܫܪܐ، ܡܢ ܕܐܘܐ ܛܝܪܐ، ܚܕ ܥܒܕ ܚܘܙܕܓܐ ܠܕܐܗܐ ܐܘܡܬܐ. ܢܫܪܐ ܡܚܙܐ ܥܠܝܘܬܐ، ܝܢ ܡܠܐܟܐ ܡܚܙܐ ܥܠܝܘܬܐ، سمو. ܡܚܙܐ ܛܪܩܘܬܐ، النبوغ والعبقرية. ܢܫܪܐ ܝܠܗ ܚܪܝܦ ܚܙܝܬܐ ܘܒܨܘܝܘܬܐ. ܝܥܢܝ ܡܨܐ ܚܙܐ ܘܝܠܗ ܒܨܘܝܐ، باحث ܝܠܗ، ܦܘܫܟܪ ܝܠܗ. حدة البصر والبحث. ܐܝܬ ܠܗ ܪܘܚܐ ܕܒܪܝܬܐ، ܝܥܢܝ ܡܐܟ ܕܐܡܪܚ ܠܗ ܓܘ ܡܫܝܚܝܘܬܐ، ܪܘܚܐ ܕܩܘܕܫܐ. ܪܘܚܐ ܕܒܪܝܬܐ، روح الخلق، روح القدس. ܦܪ̈ܐ، ܚܙܚ ܢܝ، ܦܪ̈ܐ ܕܠܡܣܘ، ܓܘ ܓܘܫܡܐ ܕܠܡܣܘ ܐܝܬ ܓܗ ܦܪ̈ܐ. ܘܐܢܝ ܦܪ̈ܐ، ܘܗܕܝܐ ܐܢܝ ܟܠܝܗܝ ܓܘܠܐ ܕܚܘܡܠܐ ܡܠܘܫܝ ܠܗ ܦܪ̈ܐ. ܒܣ ܣܘܟܠܐ ܕܝܗܝ، ܡܥܢܝܐ ܕܝܗܝ ܦܪ̈ܐ، ܪܡܙܝ ܠܣܘܪܗܒܐ ܘܦܪܚܬܐ، ܠܦܪܩܬܐ ܡܢ ܬܚܘܡܐ ܕܦܓܪܐ، ܠܡܒܛܠܗ ܘܫܪܝܐ ܥܘܩܣܐ ܕܡܘܬܐ. ܝܥܢܝ ܗܝ ܩܕ ܗܘܐ ܒܣܘܪܗܒܐ، ܝܢ بسرعة، ܝܢ ܡܠܝܙܢܐ ܗܘܐ، ܩܕ ܡܘܬܐ ܠܐ ܡܨܐ ܡܛܐ ܐܠܗ ܕܝܗ. ܩܕ ܩܪܡ ܠܗ ܩܐ ܡܘܬܐ. ܠܡܣܘ ܝܠܗ ܩܪܡܬܐ ܠܡܘܬܐ. ܐܬܐ ܠܗ ܡܢ ܚܕ ܬܒܝܠ ܠܕܐܘܐ عالم ܕܝܢ، ܕܐܘܐ ܬܒܝܠ ܕܝܢ، ܩܕ ܐܣܩ ܠܝ ܡܢ ܕܐܘܐ عالم ܕܝܢ. ܘܕܐܟܝ ܕܡܫܝܚܝܘܬܐ، ܡܫܝܚܝܘܬܐ، ܡܪܢ ܝܫܘܥ ܡܫܝܚܐ ܓܡܝܪܐ ܘܪܣ ܦܘܪܩܢܐ. ܐܠܗܐ ܐܬܓܠܝ ܦܓܪܐ، ܐܬܐ ܠܗ ܦܝܫ ܠܗ ܚܙܝܐ ܦܓܪܐ ܘܣܝܩ ܠܗ ܝܫܘܥ. ܐܘܦ ܐܚܢܢ ܩܐ ܡܫܝܚܐ ܗܝܡܢܘܬܐ ܕܝܢ ܐܝܬ ܗܘܐ ܠܢ إنه ܐܬܐ ܠܗ ܠܐܟܐ ܘܒܬ ܐܣܩ ܠܝ ܡܢܕܪܫ. ܡܠܐܟܐ، ܛܝܪܐ، ܢܫܪܐ، ܐܝܟ ܕܐܡܪܚ ܐܠܗܐ ܢܒܘ، ܐܠܗܐ ܢܫܪܐ. ܟܠ ܐܢܝ ܡܚܙܝ ܩܕ ܡܒܛܠܝ ܠܡܘܬܐ، ܩܕ ܠܐ ܗܘܐ ܡܘܬܐ ܐܠܝܗܝ. ܝܠܗ ܢܫܪܐ ܝܢ ܛܝܪܐ ܐܢܙܘ، ܕܣܛܐ ܒܫܡܝܐ ܥܠܝܐ، ܘܚܛܦ ܫܒܥܐ ܠܘܚ̈ܐ ܕܚܠܩܐ، ܝܢ ܕܩܣܡܐ، ܘܕܩܨܐ ܕܗܘܐ ܡܪܐ ܕܟܝܢܐ ܘܡܕܒܪܢܐ. ܝܠܗ ܐܠܗܐ ܢܝܢܘܪܬܐ، ܐܠܗܐ ܕܨܝܕܐ، ܐܠܗܐ ܕܨܝܕܐ ܘܩܪܒܐ. ܪܘܚܢܝܘܬܐ ܘܪܘܚܐ ܕܩܘܕܫܐ ܘܩܕܝܫܘܬܐ، ܣܘܪܗܒܐ ܘܩܠܝܠܘܬܐ ܘܪܗܝܒܘܬܐ. ܠܡܣܘ ܐܝܬ ܠܗ ܪܫܐ، ܐܢܝ ܟܠܗ ܡܢܘ̈ܬܐ ܕܝܗ ܝܢܐ ܪܫܐ. ܡܘ ܝܠܗ ܡܥܢܝܐ ܕܪܫܐ ܕܝܗ؟ ܪܫܐ ܕܒܪܢܫܐ ܒܚܝܠܐ ܕܡܘܚܐ ܘܚܟܡܬܐ ܘܛܪܩܘܬܐ ܢܐܒ ܟܝܢܐ ܩܕܡܗ، ܫܥܒܕ ܠܟܝܢܐ. ܝܥܢܝ تنحني الطبيعة أمام حكمة وفطنة ونبوغة وعبقرية الإنسان. ܒܪܢܫܐ ܕܒܝܬ ܢܗܪܝܢ ܟܠ ܟܝܢܐ ܩܡ ܙܒܛܢ ܠܗ ܬܚܘܬ ܫܘܠܛܢܐ ܕܝܗ. ܪܫܐ، ܚܟܡܬܐ، ܣܟܘܠܬܢܘܬܐ ܘܛܪܩܘܬܐ ܘܛܘܠܝܩܘܬܐ. ܝܥܢܝ حكمة وفطنة ونبوغ وعبقرية. ܪܫܐ ܕܒܪܢܫܐ ܗܘ ܒܪܝܐ ܝܬܝܪ ܥܠܝܐ ܒܣܡܠܬܐ ܘܕܪܓܐ ܕܡܛܘܪܢܘܬܐ. الإنسان ذلك المخلوق الأكثر رقيا في سلم التطور. ܝܥܢܝ ܐܘ ܒܪܢܫܐ ܒܘܫ ܥܠܝܐ ܝܠܗ ܡܢ ܟܠܝܗܝ ܚܝܘܬ̈ܐ ܘܢܣܘܬ̈ܐ ܘܫܪܟܐ ܕܡܢܕܝܢ̈ܐ ܕܐܝܬ ܓܘ ܒܪܝܬܐ. ܪܫܐ ܕܠܡܣܘ ܐܝܬ ܠܗ ܕܩܢܐ ܘܣܡܒܝܠܐ، ܦܣܡܐ ܘܙܦܬܐ ܘܕܪܓܐ ܕܟܗܢܘܬܐ ܝܥܢܝ ܘܟܡܪܘܬܐ ܘܪܡܙܐ ܕܢܒܝܘܬܐ ܘܕܐܒܗܘܬܐ، ܥܡܐ ܥܡ ܪܡܙܐ ܕܓܝܣܐ. ܝܥܢܝ لحية ܕܝܗ، ܝܥܢܝ ܕܩܢܐ ܕܝܗ، ܝܠܗ ܪܡܙܐ ܘܕܪܓܐ ܕܟܗܢܘܬܐ. ܘܐܕܝܐ ܚܙܘܬܘܢ ܟܗܢ̈ܐ ܕܝܢ، ܩܫ̈ܐ ܕܝܢ ܡܪܝܚܝ ܕܩܢܝܗܝ، ܐܒܘܢ̈ܐ ܕܝܢ ܡܪܝܚܝ ܕܩܢܐ ܕܝܗܝ. ܐܘ ܚܕ ܝܪܬܘܬܐ ܝܠܗ ܡܢ ܐܒܗܬܢ ܡܢ ܩܕܡ ܡܫܝܚܐ، ܥܒܝܪܗ ܓܘ ܡܫܝܚܝܘܬܐ. والشارب هو رمز الحبر الأعظم، الكهنوت، النبوءة والأبوة، وأيضا الطابع العسكري، ܝܥܢܝ ܓܝܣܝܐ. ܓܒܝܢܐ ܩܛܝܪܐ، ܝܢ ܚܝܦܐ ܘܨܪܝܡܘܬܐ، ܘܥܝܢܐ ܦܬܝܚܐ، ܥܝܢܐ واسعة، وضوح ܐܝܬ ܓܗ ܓܠܝܘܬܐ ܓܘܝܗܝ، ܘܐܝܬ ܓܗ ܚܙܝܬܐ ܕܟܘܡܘܬܐ ܓܘܝܗܝ، ܘܟܚܠܐ ܕܦܐܫ ܗܘܐ ܡܚܝܐ ܓܘ ܥܝܢܐ ܕܐܢܝ ܐܢܫ̈ܐ، ܩܕ ܝܥܒܕܝ ܗܘܘ ܐܝܟ ܕܐܡܪܚ إمالة ܝܢ كسب ܥܛܘܦܝܐ ܕܐܠܗ̈ܐ، ܘܩܕ ܗܘܐ ܗܘܐ ܡܚܡܝܢܐ ܩܐ ܕܝܗܝ، ܘܢܛܪ ܗܘܐ ܠܗܝ ܡܢ ܟܠܝܗܝ ܒܝܫܬܐ، ܝܢ عالم الشر ܕܐܬܐ ܗܘܐ ܠܒܪܢܫܐ. ܦܟܚܠܝ ܗܘܘ ܥܝܢܝܗܝ ܩܕ ܠܐ ܗܘܝܬ ܗܘܐ ܐܢܝ، ܐܝܟ ܕܐܡܪܚ ܟܘܪܗܢ̈ܐ ܣܦܚܝ ܗܘܘ ܥܠ ܒܪܢܫܐ. ܥܝܢܐ ܐܝܬ ܠܗ ܚܕ ܒܘܥܕܐ ܪܡܙܝܐ ܓܘ ܥܒܘܕܘܬܐ ܝܢ ܥܒܝܕܘܬܐ ܝܢ ܣܓܕܬܐ ܕܥܝܢܐ، ܝܠܗ ܢܘܩܙܐ ܕܡܣܬܘܬܐ، ܘܝܠܗ ܗܘ ܪܚܫܐ ܕܐܝܬ ܠܗ ܣܘܕܐ ܘܢܬܦ ܠܚܙܝܐ، ܘܝܠܗ ܚܕ ܦܠܛܐ ܝܢ ܫܒܝܠܐ ܡܘܛܝܐ ܒܬܒܝܠ ܕܣܬܝܪܬܐ ܝܢ ܟܣܝܬܐ، ܘܚܝܠܐ ܝܠܗ ܕܚܪܫܘܬܐ ܘܚܣܡܘܬܐ. ܝܥܢܝ ܡܒܛܠ ܢܝ ܐܘ ܟܚܠܐ ܕܦܐܫ ܗܘܐ ܡܚܝܐ ܓܘ ܥܝܢܐ، ܡܒܛܠ ܚܝܠܐ ܕܚܪܫܘܬܐ ܘܚܣܡܘܬܐ، الحسد. ܡܪܘܕܐ ܕܬܠܝ ܗܘܐ ܠܗ أقراط ܕܝܗܝ. ܡܪܘܕܐ ܡܕܥܝ ܕܝܠܗ ܐܘܐ ܦܪܨܘܦܐ ܕܝܠܗ ܛܥܝܢܐ ܠܗ ܐܢܝ ܡܪܘܕܐ ܡܢ ܫܪܫܐ ܡܠܟܝܐ ܘܐܡܝܪܐ ܝܠܗ. ܕܬܪܝ، ܫܡܥ ܐܘܢܬܐ ܝܢ ܐܝܢܢܬܐ ܘܐܢܢܬܐ ܘܐܢܝܢܐ ܕܬܒܝܠ، ܘܩܪܝܒܐ ܝܠܗ ܠܟܠ ܦܪܨܘܦܐ ܓܘ ܡܠܟܘܬܐ. ܝܥܢܝ ܐܘܐ ܐܡܝܪܐ ܝܢ ܐܘܐ ܡܠܟܐ ܬܠܐ ܐܢܝ ܡܪܘܕܐ ܫܡܥ ܩܠܐ ܕܡܣܟܢ̈ܐ ܘܦܩܝܪ̈ܐ ܘܟܠܝܗܝ ܐܢܫ̈ܐ ܓܘ ܡܠܟܘܬܐ ܕܝܗ. ܘܫܡܥ ܩܠܐ ܕܐܠܗܐ ܘܝܗܒܠ ܚܒܪܐ ܕܐܠܗܐ ܩܕ ܚܙܐ ܡܪܥܝܬܐ ܕܝܗ ܨܦܝܝ ܝܠܗ ܩܕ ܚܙܝ ܡܪܥܝܬܐ ܕܝܗ ܛܒܬܐ ܝܠܗ. ܦܡܪܘܕܐ ܝܗܘܐ ܪܡܙܐ ܝܢ symbol ܕܡܫܡܥܝܬܐ ܘܫܡܥܝܬܐ ܠܐܢܫ̈ܐ ܐܚܪ̈ܢܐ ܘܫܡܥ ܠܐܠܗܐ. ܘܒܪܢܫܐ ܥܠܡܐ ܙܥܘܪܐ ܝܠܗ، ܘܟܠܗ ܬܒܝܠ ܡܬܓܫܡܐ ܒܓܘܗ، ܘܐܝܟ ܟܬܒܐ ܩܕܝܫܐ ܕܝܠܗ ܡܢ ܐܪܒܥܐ ܐܣܛܘܟܣ̈ܐ، ܛܝܢܐ ܘܥܦܪܐ ܘܡܪܕܐ ܘܐܪ، ܝܢ ܪܘܚܐ ܘܢܘܪܐ، ܝܢ ܢܘܗܪܐ. ܡܝܐ ܡܢ ܪܛܝܒܘܬܐ. ܐܢܝ ܟܠܗ ܡܬܡܡܝ ܠܒܪܢܫܐ. ܩܘܪܨܐ ܝܢ ܣܦܝܪܐ ܕܫܡܫܐ. ܓܘ ܠܡܣܘ ܐܝܬ ܠܗ ܩܘܪܨܐ ܕܪܫܐ. ܟܠܝܠܐ ܕܫܡܫܐ، ܪܡܙܐ ܕܐܡܝܢܘܬܐ ܘܡܠܟܘܬܐ ܘܩܕܝܫܘܬܐ، رمز وديمومة الملوكية والقداسة. ܗܠܒܬ ܓܘ ܪܫܐ ܕܠܡܣܘ، ܐܝܬ ܓܗ ܐܘܐ ܒܒܘܢܐ، ܝܢ ܩܘܒܠܐ، ܝܢ ܫܒܬܐ، ܝܢ ܐܝܐ زهرة، ܝܢ ܐܘܐ ܘܪܕܐ، ܐܢܝ ܫܘܫܢ̈ܐ ܩܝܡܝ ܗܘܘ ܓܘ ܒܝܬ ܢܗܪܝܢ ܬܡܐ. ܐܗܐ ܐܝܟ ܕܐܡܪܚ ܢܝ، ܘܪܕܐ ܡܚܡܐ ܗܘܐ، ܦܠܛ ܗܘܐ ܓܘ ܒܝܬ ܢܝܣܢ̈ܐ، ܩܕ ܡܚܡܐ ܠܒܪܢܫܐ ܡܢ ܟܠܝܗܝ ܟܘܪܗܢ̈ܐ، ܘܡܦܠܚܝ ܗܘܘ ܠܗ ܐܝܟ ܕܪܡܢܐ، ܩܕ ܛܪܕܝ ܗܘܘ ܪ̈ܘܚܬܐ ܒܝܫܬܐ، ܘܩܕ ܥܒܕܝ ܗܘܘ ܡܢ ܕܝܗ ܐܝܟ ܕܪܡܢܐ ܩܐ ܟܣܐ ܘܩܐ ܪܬܐ ܘܩܐ ܦܘܡܐ، ܩܕ ܒܟܬܪܝܐ ܠܐ ܩܪܒܢ ܗܘܐ ܠܕܗܘ ܒܪܢܫܐ ܛܡܐ ܗܘܐ ܠܕܐܝܐ ܘܪܕܐ. ܘܐܘܐ ܘܪܕܐ ܦܐܫ ܗܘܐ ܡܘܬܒܐ ܓܘ ܪܫܐ ܕܠܡܣܘ، ܠܐܟܐ ܐܢ ܚܙܚ ܠܗ ܓܘ ܪܫܐ ܕܠܡܣܘ، ܓܘ ܩܪܢܐ ܕܝܗ، ܝܠܗ ܠܐܟܐ ܐܘܐ ܟܠܝܠܐ ܪܫܝܡܐ ܬܡܐ، ܪܣܝܡܐ ܬܡܐ، ܩܕ ܡܕܥܝ إنه ܪ̈ܘܚܬܐ ܒܝܫܬܐ ܕܠܐ ܐܬܝ ܡܢ ܥܠܠ ܘܣܦܚܝ ܠܕܐܘܐ ܐܬܪܐ ܝܢ ܠܕܐܘܐ ܠܡܣܘ. ܚܙܝܡܘܢ ܓܘ ܕܗܘ ܫܟܠܐ ܝܠܗ ܐܗܐ ܘܪܕܐ، ܐܗܐ ܒܒܘܢܐ. ܘܒܚܙܚ ܢܝ ܪܒܐ ܡܢ ܫܟܠ̈ܐ ܕܐܒܗ̈ܬܢ ܡܦܠܚܝ ܗܘܘ ܐܗܐ ܪܡܙܐ ܕܐܢܝ ܫܟܠ̈ܐ. ܣܘܟܠܐ ܕܬܓܐ ܘܩܪܢܐ. ܩܡܘ ܡܬܝ ܗܘܘ ܬܓܐ ܝܢ تاج؟ ܡܢܕܝ ܩܕܡܝܐ، إنه ܐܘ ܡܬܒ ܬܓܐ ܝܕܥ ܩܪܐ ܘܟܬܒ، ܘܝܕܥ ܩܪܐ ܘܩܪܐ ܠܫܢܐ ܥܬܝܩܐ. مع الأسف ܗܕܝܐ ܡܪܚ ܢܝ، ܝܥܢܝ، ܓܘ ܕܐܢܝ ܐܬܪ̈ܘܬܐ، ܪܒܐ ܡܢ ܡܠܦܢ̈ܐ ܕܝܢ ܘܚܕܟܡܐ ܡܢ ܣܦܪ̈ܐ ܟܬܒܐ ܝܢܐ، ܐܘܐ ܟܬܒܐ ܦܝܫܐ ܝܠܗ ܬܘܪܓܡܐ ܡܢ ܠܫܢܐ ܐܪܡܝܐ ܠܦܠܢ ܠܫܢܐ. ܐܚܢܢ ܓܘ، ܝܥܢܝ، ܐܝܐ تسمية غلطة ܝܠܗ، ܝܥܢܝ، ܠܐ ܗܘܐ ܕܐܡܪܚ ܠܗ ܡܬܪܓܡܬܐ. ܣܒܒ ترجمة ܝܠܗ من لغة إلى لغة أخرى، ܡܢ language ܚܕ language ܐܚܪܬܐ. ܒܣ ܦܘܫܩܐ ܝܠܗ ܡܢ ܠܫܢܐ ܥܬܝܩܐ ܠܫܢܐ ܚܕܬܐ، ܐܘ ܦܘܫܩܐ ܝܠܗ. فحتى ܐܫܘܪ ܒܢܝܦܠ ܠܐ ܝܠܗ ܐܡܪܐ ܠܗ ܡܬܪܓܘܡܐ ܝܠܗ ܡܢ ܠܫܢ̈ܐ ܐܚܪ̈ܢܐ ܠܠܫܢܐ ܕܝܢ. ܣܒܒ ܐܢ ܐܡܝܪܢ ܬܘܪܓܡܐ، ܝܥܢܝ ܐܘܐ ܠܫܢܐ ܠܐ ܝܠܗ ܕܝܢ. ܝܥܢܝ ܠܫܢܐ ܕܦܝܫ ܠܗ ܟܬܝܒܐ ܒܨܨܐ ܠܐ ܝܠܗ ܠܫܢܐ ܕܝܢ. ܐܝܢܐ ܐܡܪܚ ܦܘܫܩܐ، ܗܐ، ܦܘܫܩܐ ܡܨܚ ܐܡܪܚ ܠܗ. ܦܡܦܫܩܬܐ ܝܠܗ ܡܢ ܠܫܢܐ ܥܬܝܩܐ ܠܠܫܢܐ ܕܦܐܫ ܦܪܝܡܐ ܗܕܝܐ ܒܩܐܡ. ܩܐ ܛܘܦܣܐ لغة ܫܟܣܦܝܪ ܝܠܗ ܩܕܡ ܟܡܐ ܡܐܐ ܕܫܢ̈ܐ ܝܠܗ. ܒܣ ܗܕܝܐ ܐܢ ܕܩܪܝ ܠܗ ܐܢܫ̈ܐ، ܠܐ ܟܠܗ ܐܢܫ̈ܐ ܦܪܡܝ ܠܗ. ܒܣ ܠܐ ܐܡܪܝ ܠܗ ترجمة ܝܠܗ من لغة شكسبير للغة الإنجليزية، ܝܥܢܝ ܩܐ ܠܫܢܐ ܐܢܓܠܝܣܝܐ. ܡܦܫܩܝ ܠܗ ܗܕܝܐ ܠܕܐܘܐ ܠܫܢܐ. ܝܥܢܝ ܥܒܕܝ ܠܗ صياغة، ܝܥܢܝ ܡܣܝܚܘܬܐ ܒܚܕܐ ܐܘܪܚܐ ܐܚܪܬܐ ܩܕ ܦܝܫܐ ܦܪܝܡܬܐ ܩܐ ܐܢܫ̈ܐ ܐܚܪ̈ܢܐ. ܦܐܘܦ ܐܚܢܢ، ܡܦܫܩܬܐ ܗܘܐ ܡܢ ܠܫܢܐ ܥܬܝܩܐ، ܝܥܢܝ ܡܢ ܠܫܢܐ ܕܐܒܗ̈ܬܐ ܡܢ ܩܕܡ ܡܫܝܚܐ، ܠܠܫܢܐ ܕܩܐܡ ܝܢ ܚܕܬܐ ܝܢ ܕܗܘ ܙܒܢܐ ܕܝܗܘܐ ܐܒܗ̈ܬܢ ܓܘܗ. ܦܡܬܘܒܐ ܬܓܐ، ܝܥܢܝ ܝܕܥ ܩܪܐ ܘܟܬܒ. ومع العلم إنه ܡܠܟܐ ܕܣܘܝܕ ܝܥܢܝ ܠܐ ܝܕܥ ܩܪܐ ܘܟܬܒ، ܒܣ ܡܬܒ ܬܓܐ. ܝܕܥ ܐܣܝܘܬܐ، ܝܥܢܝ ܡܬܒ ܬܓܐ ܝܕܥ ܐܣܝܘܬܐ، ܘܪܙܐ ܕܬܘܩܢ ܐܣܝܘܬܐ، ܣܦܪ ܣܡܢ̈ܐ. ܝܥܢܝ ܝܕܥ ܡܛܪܣ ܕܪܡܢܢ̈ܐ، ܝܕܥ ܡܛܪܣ، ܐܝܟ ܕܐܡܪܚ مختبر ܝܠܗ، ܩܕ ܥܒܕ ܕܪܡܢܐ ܘܡܒܣܡ ܐܢܫ̈ܐ ܐܚܪ̈ܢܐ. ܦܚܙܝܡܘܢ ܡܠܟܐ ܕܝܢܝ، ܝܗܘܐ ܝܕܥ ܗܘܐ ܩܪܝ ܗܘܐ ܟܬܒܝ ܗܘܐ، ܥܒܕܝ ܗܘܐ ܐܣܝܘܬܐ، أطباء ܗܘܐ ܗܘܐ، ܕܟܬܘܪ̈ܐ ܗܘܐ ܗܘܐ، ܘܝܕܥ ܗܘܐ ܪܙܐ ܕܕܟܬܘܪܘܬܐ، ܕܬܠܬܐ، ܝܕܥ ܗܘܐ ܕܩܪܐ ܗܘܐ ܐܬܐ ܘܠܫܢܐ ܕܫܡܝܐ، ܐܣܛܪܘܢܘܡܝܐ ܘܐܣܛܪܘܠܘܓܝܐ ܘܩܣܡܐ ܘܓܕܐ. ܐܝ ܐܘܡܬܐ ܕܒܘܫ ܦܠܚ ܠܗ ܘܝܕܥ ܠܗ ܟܪܬܐ ܝܢ خارطة ܝܢ ܨܘܪܬ ܐܪܥܐ ܕܫܡܝܐ ܩܡ ܐܪܥܐ، ܝܗܘܐ ܐܘܡܬܐ ܕܝܢ. ܩܪܐ ܠܗ ܠܟܘܟܒ̈ܐ ܘܡܘܙܠܬܐ ܘܐܣܛܪܘܢܘܡܝܐ ܘܐܣܛܪܘܠܘܓܝܐ ܩܡ ܡܐ ܕܝܕܥ ܗܘܐ ܠܐܪܥܐ. ܝܥܢܝ ܒܠܐ ܕܝܗ ܠܓܘ ܫܡܝܐ ܗܘܐ ܒܘܫ ܙܘܕܐ ܡܢ ܕܝܗܘܐ ܠܐܪܥܐ. ܦܐ ܐܚܢܢ ܩܪܐ ܠܢ ܫܡܝܐ ܩܡ ܐܪܥܐ. ܟܗܢܐ ܝܠܗ، ܝܕܥ ܩܪܐ ܘܟܬܒ ܘܝܕܥ ܨܒܝܢܐ ܕܐܠܗܐ. ܝܥܢܝ ܗܘ ܕܡܬܒ ܬܓܐ ܝܠܗ ܟܗܢܐ، ܘܝܕܥ ܩܪܐ ܨܒܝܢܐ، ܝܥܢܝ ܥܒܕ ܪܙܝܐ ܕܐܠܗܐ، ܨܒܝܢܐ ܕܐܠܗܐ. ܕܚܡܫܐ ܝܠܗ ܐܝܬ ܠܗ ܦܣܣܐ ܕܫܘܠܛܢܐ ܡܢ ܐܠܗܘܬܐ ܠܡܕܒܪܢܘܬܐ ܕܪܥܝܘܬܐ ܘܡܠܦܢܘܬܐ. ܝܥܢܝ ܕܡܬܒ ܬܓܐ ܐܝܬ ܠܗ مخول ܝܠܗ ܡܢ إله ܩܕ ܡܕܒܪ ܡܪܥܝܬܐ ܕܝܗ ܘܡܠܦܢܝ ܘܡܩܪܐ ܩܐ ܒܢܝ̈ ܡܪܥܝܬܐ ܕܝܗ، ܝܢ ܒܢܝ̈ ܡܠܟܘܬܐ ܕܝܗ. ܦܐ ܡܠܟܐ ܕܝܢ ܟܠ ܐܢܝ ܕܝܠܝܬ̈ܐ ܓܘܝܗܝ ܐܝܬ ܗܘܐ ܩܕ ܥܒܕܝ ܗܘܘ ܐܢܝ ܫܘܠܢ̈ܐ. ܕܝܢܐ ܝܠܗ ܒܫܪܪܐ ܘܟܐܢܘܬܐ ܝܬܝܪ ܡܢ ܐܚܪ̈ܢܐ. ܝܥܢܝ ܕܡܬܒ ܬܓܐ يحكم بالعدل والحق أكثر من الآخرين. ܝܥܢܝ ܩܕ ܡܚܙܝ إنه ܡܠܟܐ ܟܡܐ ܝܠܗ ܐܢܝ ܕܝܠܝܬ̈ܐ ܨܦܝܝ ܨܦܝܝ ܓܘ ܕܝܗ ܦܝܫ ܠܗ ܡܓܘܒܝܐ ܐܝܟ ܚܕ ܡܠܟܐ. ܐܝܢܐ ܗܕܝܐ ܡܕܒܪܢܘܬܐ ܠܐ ܝܠܗ ܦܝܫܬܐ ܥܒܕܝ ܠܗ ܨܦܝܝ. ܟܠ ܚܪܒܐ ܣܩܐ ܝܠܗ ܦܝܫܐ ܝܠܗ ܡܕܒܪܢܐ، ܘܐܢ ܐܢܫ̈ܐ ܨܦܝܝ ܟܠܗ ܡܘܪܚܩܐ ܝܢܐ، ܘܐܢ ܐܢܫ̈ܐ ܛܒ̈ܐ ܟܠܗ ܓܪܝܦܐ ܝܢܐ ܠܚܕ ܓܒܐ، مهمشين ܝܢܐ، ܘܠܝܬ ܠܗܝ ܫܘܦܐ ܓܘ ܟܢܘܫܝܐ. ܒܚܙܝܐ ܝܬܘܢ ܓܘ ܐܬܪܐ ܕܐܒܗ̈ܬܢ عراق ܡܢܝ ܝܠܗ ܚܟܡܐ ܠܗ. ܠܝܬ ܓܗ ܚܕ ܕܝܕܥ ܩܪܐ ܘܟܬܒ. ܟܠܝܗܝ ܠܐ ܝܢܐ ܗܠ ܗܕܟ ܡܨܝܢ̈ܐ ܠܐ ܒܩܪܝܬܐ ܘܠܐ ܒܟܬܒܬܐ، ܐܝܢܐ ܐܢ ܕܝܢܐ ܡܨܝܢ̈ܐ ܘܩܪܝܢ̈ܐ ܟܠܝܗܝ ܝܢܐ ܡܘܪܚܩܐ ܡܢ ܫܘܠܛܢܐ. ܒܘܬ ܗܕܟܐ ܐܬܪܐ ܕܐܒܗ̈ܬܢ ܦܝܫܐ ܝܠܗ ܙܘܒܛܢܐ ܐܘܦ ܡܢ ܣܟܠܐ. ܟܐܢܘܬܐ ܓܘ ܒܝܬ ܢܗܪܝܢ ܬܪܬܝܢ ܓܒ̈ܐ ܐܝܬ ܗܘܐ ܠܗ. ܓܒܐ ܕܘܒܪܝܐ ܘܐܝܬܝܩܘܢܝܐ. ܝܥܢܝ ܓܒܐ ܕأخلاق وجانب أخلاقي وجانب الفضيلة. ܘܐܘܢ ܝܗܘܐ ܪܙܝܐ ܕܐܠܗܐ. ܘܕܬܪܝ ܝܗܘܐ ܩܢܘܢܝܐ، ܩܐ ܡܚܡܝܬܐ ܕܦܪܨܘܦܐ ܘܟܢܘܫܝܐ ܘܐܣܘܪܐ ܚܕ ܒܘܬ ܕܗܘ ܐܚܪܢܐ. ܦܐ فضيلة ܗܘܐ ܐܝܐ ܩܢܘܢܐ ܕܓܘ ܒܝܬ ܢܗܪܝܢ. ܦܝܫܐ ܝܗܘܐ ܦܪܝܫܐ ܩܕ ܚܕܡܝ ܗܘܘ ܐܢܫ̈ܐ، ܠܐ ܩܕ ܡܫܠܛܝ ܗܘܘ ܠܐܢܫ̈ܐ. ܘܡܠܟܐ ܪܓܐ ܗܘܐ ܩܐ ܐܢܫ̈ܐ، ܠܐ ܝܗܘܐ ܫܠܝܛܐ ܐܠܝܗܝ. ܠܐ ܝܗܘܐ ܐܝܟ ܕܐܡܪܚ حاكم متسلط ܩܕ ܡܡܪܐ ܗܘܐ ܠܡܪܥܝܬܐ ܕܝܗ. ܗܘ ܝܗܘܐ خادم ܩܕ ܡܩܪܒ ܗܘܐ ܩܐ ܟܠ ܡܢܕܝ ܨܦܝܝ ܩܐ ܡܪܥܝܬܐ ܕܝܗ. ܝܗܘܐ ܟܗܢܐ ܘܡܠܟܐ ܘܢܒܝܐ. ܘܒܚܙܚ إنه ܐܝܐ ܕܝܠܝܬܐ ܓܘ ܡܫܝܚܝܘܬܐ ܝܠܗ ܒܣ ܓܘ ܡܪܢ ܝܫܘܥ ܡܫܝܚܐ. ܟܗܢܐ ܘܡܠܟܐ ܘܢܒܝܐ. ܟܠܝܗܝ ܢܒܝ̈ܐ ܡܢ ܩܕܡ ܡܫܝܚܐ، ܕܘܝܕ ܝܗܘܐ ܡܠܟܐ، ܒܣ ܠܐ ܝܗܘܐ ܟܗܢܐ. ܡܠܟܐ ܘܢܒܝܐ ܗܘܐ. ܘܪܒܐ ܡܢ ܕܐܢܝ ܢܒܝ̈ܐ ܝܗܘܐ ܟܗܢܐ ܘܡܠܟܐ، ܝܢ ܡܠܟܐ ܘܢܒܝܐ ܘܦܪ̈ܝܫܐ. ܐܢ ܠܝܬ ܗܘܐ ܠܗ ܬܠܬܐ ܕܝܠܝܬ̈ܐ، ܟܗܢܐ ܘܡܠܟܐ ܘܢܒܝܐ. ܝܥܢܝ ܐܚܟܝ ܡܪܢ ܝܫܘܥ ܡܫܝܚܐ ܐܝܬ ܗܘܐ ܠܗ ܐܢܝ ܟܘܢܝ̈ܐ، ܟܗܢܐ ܘܡܠܟܐ ܘܢܒܝܐ. ܘܙܐ ܡܢ ܐܢܝ ܟܘܢܝ̈ܐ ܝܗܘܐ ܡܢ ܩܕܡ ܡܫܝܚܐ، ܩܐ ܡܠܟܐ ܕܝܢܝ. ܦܡܫܝܚܐ ܝܠܗ ܝܪܘܬܐ ܕܐܢܝ، ܐܝܟ ܕܐܡܪܚ، ܕܐܢܝ ܟܘܢܝ̈ܐ ܕܝܢ، ܟܘܢܝ̈ܐ ܕܦܝܫܝ ܗܘܘ ܡܘܦܠܚܐ ܓܘ ܒܝܬ ܢܗܪܝܢ. ܘܒܚܙܚ ܢܝ ܓܘ ܕܐܢܝ ܒܝܬ ܨܘܒܐ ܕܝܬ ܐܡܪ ܗܘܐ ܠܢ، ܝܠܗ ܡܠܟܐ ܕܐܪܒܥ ܦܢܝܬ̈ܐ. ܟܠ ܡܠܟܐ ܦܐܫ ܡܫܘܡܗܐ ܡܠܟܐ ܕܐܪܒܥ ܦܢܝܬ̈ܐ، ܐܪܒܥ ܩܘܢܓܝܬ̈ܐ، ܡܕܢܚܐ، ܡܥܪܒܐ، ܓܪܒܝܐ، ܡܠܟܐ ܕܬܒܝܠ، ܩܐ ܟܠܗ ܡܠܟ̈ܐ ܕܝܢ ܡܢ ܩܕܡ ܡܫܝܚܐ. ܡܠܟܐ ܕܟܠܗ ܕܘܢܝܐ. ܡܠܟܐ ܕܫܘܥܡܪܐ ܝܠܗ ܠܟܠܗ ܬܒܝܠ. ܐܢܝ ܟܠܗ ܟܘܢܝ̈ܐ ܕܡܠܟ̈ܐ ܕܝܢ. ܐܘܦ ܩܐ ܡܪܢ ܝܫܘܥ ܡܫܝܚܐ. ܐܢܝ ܟܘܢܝ̈ܐ ܦܝܫ ܠܗ ܐܬܝܐ ܘܨܦܝܚܐ ܘܡܫܘܡܗܐ ܩܐ ܡܪܢ ܝܫܘܥ ܡܫܝܚܐ. ܝܠܗ ܡܠܟܐ ܕܡܠܟ̈ܐ، ܐܘܦ ܡܢ ܩܕܡ ܡܫܝܚܐ ܩܪܝ ܗܘܐ ܠܗ ܡܠܟܐ ܕܡܠܟ̈ܐ. ܩܐ ܡܪܢ ܝܫܘܥ ܡܫܝܚܐ ܦܪܘܩܐ ܕܥܠܡܐ، ܐܘܦ ܩܐ ܡܠܟܐ ܕܝܢ ܦܪܘܩܐ ܕܡܪܥܝܬܐ ܕܝܗ ܗܘܐ. ܦܟܠܗ ܟܘܢܝ̈ܐ ܡܢ ܩܕܡ ܡܫܝܚܐ ܐܬܐ ܠܗܘܢ ܦܝܫ ܠܗܘܢ ܡܫܘܡܗܐ ܩܐ ܡܪܢ ܝܫܘܥ ܡܫܝܚܐ. ܦܠܐ ܝܠܗ ܡܫܝܚܝܘܬܐ أبدا ܠܐ ܝܠܗ ܢܘܟܪܝܬܐ ܡܢ ܐܘܡܬܐ ܕܝܢܝ. ܘܠܐ ܝܠܗ ܐܝܟ ܕܐܡܪܚ ܓܘ ܚܕ بيئة ܐܚܪܬܐ ܩܝܡܬܐ، ܐܠܐ ܓܘ بيئة ܕܒܝܬ ܢܗܪܝܢ ܝܠܗ ܩܝܡܬܐ. ܡܫܘܬܦܬܐ ܕܣܓܝ ܐܠܗ̈ܐ ܓܘ ܒܪܝܬܐ، ܓܘ ܒܪܝܬܐ ܕܬܘܪܐ ܓܠܝܦܐ، ܬܘܪܐ ܝܢ ܐܪܝܐ ܕܝܠܗ ܐܪܥܐ، ܘܛܝܪܐ ܝܢ ܢܫܪܐ، ܘܕܝܠܗ ܛܘܦܣܐ ܕܐܠܗܐ ܕܐܥܪ، ܘܪܫܐ ܕܒܪܢܫܐ ܡܙܝܢܐ ܒܬܓܐ ܕܝܠܗ ܐܠܗܐ ܫܡܫ. ܐܢܝ ܟܠܗ ܡܫܘܬܦܝ ܩܕ ܚܠܩܝ ܐܗܐ ܠܡܣܘ ܒܕܐܘܐ ܦܨܠܐ ܫܦܝܪܐ. ܣܘܩܪܛ ܡܘ ܐܡܪܢܝ؟ ܐܡܪܝ ܩܕ ܥܒܕܚ ܚܕ ܐܢܫܐ ܫܦܝܪܐ، ܓܪܓ ܡܓܒܚ ܥܝܢܐ ܕܐܘܐ ܐܢܫܐ ܫܦܝܪܬܐ ܫܩܠܚ ܠܗ. ܪܫܐ ܕܐܘܐ ܐܢܫܐ ܫܦܝܪܐ ܝܠܗ ܫܩܠܚ ܠܗ. ܐܩܠܐ ܕܐܘܐ ܐܢܫܐ ܫܦܝܪܐ ܝܢܐ، ܟܣܐ، ܓܡܥܚ ܟܠ ܡܢܕܝ ܫܦܝܪܐ ܡܢ ܟܠ ܚܕ ܐܢܫܐ، ܘܡܬܚ ܠܗ ܓܘ ܚܕ ܐܢܫܐ، ܩܕ ܦܐܫ ܒܘܫ ܨܦܝܝ ܘܒܘܫ ܫܦܝܪܐ ܡܢ ܟܠܝܗܝ. ܐܝܐ ܬܚܡܢܬܐ ܕܣܘܩܪܛ ܗܘܐ. ܒܣ ܣܘܩܪܛ ܝܠܗ 400 ܫܢ̈ܐ، ܝܢ 500 ܫܢ̈ܐ ܡܢ ܩܕܡ ܡܫܝܚܐ. ܒܣ ܐܝܐ ܬܚܡܢܬܐ ܐܝܬ ܗܘܐ ܓܘ ܒܝܬ ܢܗܪܝܢ ܡܢ ܩܕܡ ܡܫܝܚܐ. ܡܓܡܥܚ ܡܢ ܟܠ ܚܕ، ܚܕ ܡܢܕܝ ܨܦܝܝ ܘܥܒܕܚ ܚܕ ܒܪܢܫܐ ܓܡܝܪܐ ܘكامل ܘܥܠܝܐ. ܦܐ ܐܝܐ ܬܚܡܢܬܐ ܩܕܡ ܣܘܩܪܛ ܗܘܐ. ܠܐ ܐܡܪܚܢܝ ܐܢܝ ܬܐܘܪܝܐ، ܝܢ ܐܢܝ نظريات ܐܬܝܐ ܝܢܐ ܡܢ ܕܐܢܝ ܝܘܢܝ̈ܐ. ܣܒܒ ܟܠ ܡܢܕܝ ܦܝܫܐ ܝܠܗ ܡܫܘܡܗܐ ܒܫܡܐ ܕܝܘܢܝ̈ܐ. ܟܠ ܡܢܕܝ ܦܝܫܐ ܝܠܗ ܟܬܝܒܐ ܒܫܡܐ ܕܝܘܢܝ̈ܐ، ܘܐܘܡܬܐ ܕܝܢ ܡܚܝܬܐ ܝܠܗ ܟܡܐ ܕܝܗ ܩܡ ܦܘܚܐ. ܦܐ ܒܗܝܒܝ ܩܝܡܝ ܥܠܝܡ̈ܐ ܕܝܢ، ܥܠܝܡ̈ܬܐ ܕܝܢ، ܡܕܥܪܝ ܐܝܐ ܝܪܬܘܬܐ ܕܝܢ، ܡܕܥܪܝ ܐܘܐ ܡܝܪܬܓܪܘܬܐ ܕܝܢ، ܐܢܝ حقوق ܕܝܢ ܩܐ ܕܐܗܐ ܐܘܡܬܐ. ܣܘܟܠܐ ܕܐܘܐ ܠܡܣܘ. ܠܡܣܘ ܝܠܗ ܫܕܘ ܝܢ ܠܡܣܘ. ܐܢܐ ܒܐܡܪܢܗ ܒܬ عربي، ܣܒܒ ܦܘܫܩܐ ܕܝܗ ܒܬ عربي ܒܘܫ ܒܐܬܝܐ ܠܠܫܢܐ ܕܝܢ ܡܢ إنجليزي. ܫܕܘ من الفعل شد، طرح، رمى، رشق، قذف، نفى، طرد، أبعد، حيث مهمته إبعاد وطرد كل روح شريرة تدخل إلى المدينة المقدسة نينوى من كل صوب واتجاه. ܝܥܢܝ ܫܕܘ ܝܢ ܠܡܣܘ. ܐܝܢܐ ܐܢܝ ܟܠܝܗܝ ܣܘܟܠܐ ܕܐܘܐ فعل. ܠܡܐ ܐܣܝ، ܝܢ ܐܣܝ. كلمة ܐܣܝ ܝܠܗ ܐܣܝܘܬܐ، ܝܢ ܒܣܡܬܐ. ܦܠܡܣܘ، كلمة ܠܡܣܘ أو ܠܡܐ ܐܣܘ. ܠܡܐ تعني الحامي، متكونة من مقطعين، الحارس بالسومرية يعني معنيين، الأول العفريت، الحارس الجان، الملاك. ܘܕܬܪܝ، ܕܬܪܝ ܝܠܗ ܡܢ ܡܠܬܐ ܕܠܡ، ܠܡܡܐ، ويعني جمع، التقط، تكلم، حكى، تحدث، دنا، اقترب، أحاط، وجلس ليلا، وتسامر. ܝܥܢܝ ܐܣܝ. ܘܫܪܟܐ ܕܦܘܫܩܐ ܕܝܗ. ܘܗܠܒܬ ܓܘ ܬܐܘܡܐ ܥܒܕܘ ܦܘܫܩܐ ܕܝܗ ܗܕܟܐ ܝܠܗ. ܐܘܓܝܢ ܡܢܐ، ܟܠܗ ܐܕܝܐ ܐܢܝ ܫܡܗ̈ܐ ܕܝܗܝ، ܓܘ ܚܣܢ ܒܪ ܒܗܠܘܠ، ܓܘ ܠܟܣܝܩܘܢ ܕܝܗ، ܒܝܢ ܣܡܝܬ، ܘܪܒܐ ܠܟܣܝܩܘܢ̈ܐ ܐܕܝܐ ܫܡܗ̈ܐ ܕܠܡܣܘ، ܣܘܟܠܐ ܕܝܗܝ، ܦܘܫܩܐ ܕܝܗܝ، ܠܐ ܫܩܠܚ ܠܗܝ ܟܠܝܗܝ. ܓܘܝܐ ܝܢ ܝܬܪܐ ܕܡܫܡܗܝܢ ܠܗ ܒܪܢܫܐ. ܝܥܢܝ ܒܨܦܝܝ ܝܠܗ ܕܩܪܚ ܠܗ الإنسان المتسامي أو المتأله، الخارق، الإنسان الملاك، السوبرمان، سبايدرمان، أولمبياد آشور، وادي الرافدين أو وادي الشرق أو العالم. ܒܗܝ ܕܒܪܢܫܐ، ܒܪܢܫܐ ܡܫܪܪ ܬܠܬܐ ܒܘܥܕ̈ܐ، يحقق ثلاثة أبعاد في الفضاء، والرابع هو الزمن، والخامس الموت، والسادس القيامة، والسابع هو التجدد والأزل. ܣܒܒ ܒܪܢܫܐ ܐܝܬ ܠܗ ܬܠܬܐ ܒܘܥܕ̈ܐ، ܥܘܡܩܐ، ܝܪܝܟܘܬܐ ܘܦܬܘܐ، ܘܕܐܪܒܥܐ ܝܠܗ ܙܒܢܐ، ܘܕܚܡܫܐ ܝܠܗ ܡܘܬܐ، ܟܠܢ ܡܝܬܚ ܢܝ، ܘܕܐܫܬܐ ܝܠܗ ܩܝܡܬܐ ܐܝܟ ܗܝܡܢܘܬܐ ܡܫܝܚܝܬܐ، ܘܫܒܥܐ ܝܠܗ تجدد، ܝܥܢܝ ܩܝܡܬܐ، انبعاث، وأزلية، ܡܬܘܡܝܘܬܐ. ܦܚܙܝܡܘܢ، ܟܠܗ ܐܢܝ ܕܝܠܝܬ̈ܐ ܓܘ ܠܡܣܘ ܡܫܝܚܝܘܬܐ ܩܡ ܫܪܪܐ ܠܗܝ. ܡܫܝܚܝܘܬܐ، ܐܝܟ ܕܐܡܪܚ، ܩܡ ܬܡܡܐ ܠܗܝ ܩܕ ܡܚܙܝܐ ܐܗܐ ܝܪܬܘܬܐ ܕܝܢܝ. ܐܢܝ ܠܐ ܫܩܠܚ ܠܗܝ. ܠܡܣܘ ܝܠܗ ܗܝܡܢܘܬܐ، ܠܡܣܘ ܝܠܗ ܪܚܡܬܐ ܝܢ ܡܚܒܬܐ، ܠܡܣܘ ܝܠܗ ܣܒܪܐ. ܝܥܢܝ ܐܘܐ ܬܘܪܐ ܓܠܝܦܐ ܝܗܒܠ ܠܢ ܬܠܬܐ ܐܢܝ، ܬܠܬܐ ܒܘܥܕ̈ܐ، ܐܢܝ ܒܘܥܕ̈ܐ. ܗܝܡܢܘܬܐ، ܪܚܡܬܐ، ܣܒܪܐ. ܗܝܡܢܘܬܐ ܒܩܘܝܡܐ ܕܝܗ ܝܢܝ. ܗܝܡܢܘܬܐ ܒܐܝܬܘܬܐ ܕܝܗ ܝܢܝ. ܗܝܡܢܘܬܐ ܕܐܝܬܠܢ ܣܒܪܐ. ܗܝܡܢܘܬܐ ܕܦܫܩܚ ܒܪܚܡܬܐ، ܒܝܬ ܡܚܒܬܐ، ܠܣܒܪܐ ܠܕܥܬܝܕ، ܕܗܘܝܬ ܠܢ ܩܘܝܡܐ. ܐܢ ܐܢܝ ܬܠܬܐ ܡܢܕܝܢ̈ܐ ܠܐ ܗܘܝ ܓܘ ܐܘܡܬܐ ܕܝܢ، ܠܐ ܗܘܝܬ ܠܢ ܩܝܡܬܐ. ܐܢ ܠܡܣܘ ܠܐ ܗܘܝ ܓܘ ܚܝܘܬܐ ܕܝܢ، ܠܐ ܗܘܝ ܩܝܡܬܐ. ܗܪ ܒܣܦܪܚ ܢܝ ܪܘܣܝܐ ܕܐܬܝܐ ܗܝܪܐ ܠܢ، ܘܠܐ ܐܬܝܐ ܪܘܣܝܐ. ما حك جلدك إلا ظفرك. ܠܐ ܚܝܟ ܠܗ ܦܓܪܘܟ ܐܠܐ ܛܦܪܬܐ ܕܓܢܘܟ. ܐܝ ܕܘܟܐ ܕܚܝܟܐ ܠܘܟ ܓܪܓ ܓܢܘܟ ܚܝܟܬ ܠܗ. ܠܐ ܐܢܫ̈ܐ ܐܚܪ̈ܢܐ ܚܝܟܝ ܠܗ. ܘܠܐ ܣܦܪܚ ܢܝ ܠܐܢܫ̈ܐ ܐܚܪ̈ܢܐ، ܠܐ ܣܦܪܚ ܒܪܝܛܢܝܐ. ܐܝܐ ܝܠܗ ܡܘܚܪܒܬ ܠܗ ܨܡܬ ܠܗ ܒܝܬܢ. ܘܠܐ ܣܦܪܚ ܠܐܢܫ̈ܐ ܐܚܪ̈ܢܐ. ܫܪܝܪܐܝܬ ܪܒܘ ܪܙܐ ܗܢܐ ܕܟܐܢܘܬܐ ܕܬܓܠܝ ܒܒܣܪ. ܘܐܙܕܕܩ ܒܪܘܚ ܘܬܚܙܝ ܠܡܠܐܟ̈ܐ ܘܬܟܪܙ ܒܝܬ ܥܡܐ ܘܬܗܝܡܢ ܒܥܠܡܐ ܘܐܣܬܠܩ ܒܫܘܒܚܐ. ܦܝܫܠܗ ܣܝܩܐ ܒܫܘܒܚܐ، ܦܝܫܠܗ ܡܘܪܡܐ ܒܫܘܒܚܐ. ܦܒܚܙܚ إنه ܬޝܐܪܠܣ ܕܪܘܝܢ ܐܡܝܪܗ تطور من الماء ܗܘܐ ܗܘܐ. ܒܣ ܐܚܢܢ ܓܘ ܒܝܬ ܢܗܪܝܢ، ܐܚܢܢ ܡܢ ܡܝܐ ܦܠܝܛ ܠܗ ܐܠܗܐ ܢܒܘ، ܐܠܗܐ ܕܟܬܒܬܐ، ܘܣܝܩ ܠܗ ܠܐܪܥܐ، ܘܦܝܫܠܗ ܢܣܘ̈ܬܐ، نباتات، ܦܝܫܠܗ ܚܝܘ̈ܬܐ، ܦܝܫܠܗ ܒܪܢܫܐ، ܦܝܫܠܗ ܡܠܐܟܐ، ܘܣܝܩ ܠܗ ܠܫܡܝܐ ܥܠܝܬܐ، ܐܝܟ ܡܪܢ ܝܫܘܥ ܡܫܝܚܐ ܣܝܩ ܠܗ. ܒܒܝ ܪܒܐ، ܚܕ ܡܠܦܢܐ ܕܥܕܬܐ ܕܝܢ، ܒܐܡܪܐ ܓܕܫܐ، الحدث، ܓܕܫܐ، ܝܠܗ ܕܘܟܐ، ܐܝܬܠܗ ܕܘܟܐ ܘܐܝܬܠܗ ܙܒܢܐ. ܘܕܘܟܐ ܐܝܬܠܗ ܦܬܘܐ ܘܥܘܡܩܐ ܘܪܡܘܬܐ. ܘܙܒܢܐ، ܙܒܢܐ ܐܝܬܠܢ ܐܪܥܢܝܐ، ܘܙܒܢܐ ܕܟܘܟܒ̈ܐ ܘܡܘܙܠܬܐ، كواكب، ܘܙܒܢܐ ܐܠܗܝܐ. ܘܐܢܝ ܟܠܗ ܙܒܢ̈ܐ ܕܝܢ ܝܢܐ. ܠܐ ܝܗܒܚ ܠܗ ܩܐ ܐܢܫ̈ܐ ܐܚܪ̈ܝܐ. ܠܐ ܡܬܠܩܚ ܠܗ ܙܒܢܐ ܕܝܢ. ܙܒܢܐ ܝܠܗ ܡܩܕܫܐ. ܘܐܝܡܢ ܩܕܫܚ ܠܗ ܙܒܢܐ، ܦܐܘܚ ܐܝܟ ܠܡܣܘ. ܘܡܫܪܪܚ ܠܗ ܠܗܝܝܘܬܐ ܕܠܡܣܘ ܓܘ ܚܝܝܢ. ܣܘܟܠܐ ܬܒܝܠܝܐ، ܝܥܢܝ المعنى الكوني ܩܐ ܠܡܣܘ. ܬܚܪܘܬܘܢ، ܫܘܪܝܐ ܕܐܬܠܝܛܘܬܐ ܒܐܬܪܐ ܕܝܘܢܝ̈ܐ ܝܠܗ ܫܢܬܐ ܕ676. ܠܐ ܝܠܗ ܡܒܝܘܢܐ ܠܐܟܐ ܘܠܐ ܚܕܟܐ ܙܒܘܢ. ܝܥܢܝ ܐܘܠܡܦܝܐܕ ܦܝܫܬܐ ܝܠܗ ܡܫܘܪܝܬܐ 766 ܡܢ ܩܕܡ ܡܫܝܚܐ، ܓܪܝܟܝ̈ܐ. ܘܢܝܫܐ ܕܐܗܐ ܐܘܠܡܦܝܐ ܝܗܘܐ ܐܘ ܒܘܫ ܚܝܠܢܐ، ܐܘ ܒܘܫ ܡܣܪܗܒܐ، أسرع واحد، ܐܘ ܒܘܫ ܫܦܝܪܐ، ܝܬܝܪ ܥܠܝܐ، ܐܘ ܒܘܫ ܪܡܢܐ ܡܢ ܟܠܝܗܝ. ܐܪܒܥܐ ܗܘܐ ܫܩܠ ܠܗܝ ܡܢܝܗܝ، ܒܣ ܠܐ ܩܡ ܬܓܒܪܝ ܠܗ ܝܘܢܝ̈ܐ. ܡܐܟ ܕܫܩܠ ܠܗܝ نظرية ܕܦܝܬܓܘܪܣ ܡܢܝܗܝ، ܘܠܐ ܩܡ ܬܓܒܪܝ ܠܗ. ܗܕܟܐ ܐܘܦ ܐܝܐ ܐܘܠܡܦܝܐܕ ܩܡ ܫܩܠܝ ܠܗ ܡܢܢ، ܒܣ ܠܐ ܩܡ ܬܓܒܪܝ ܠܗ. ܒܣ ܒܗܝܘܚ ܢܝ ܕܩܝܡܝ ܥܠܝܡ̈ܐ ܕܝܢ، ܝܬܝ ܠܕܐܝܐ ܐܝܬܘܬܐ، ܘܡܬܡܡܝ ܐܘܠܡܦܝܐܕ ܕܝܢ، ܐܘܠܡܦܝܐܕ ܒܝܬ ܢܗܪܝܢ. ܐܢ ܐܘܠܡܦܝܐܕ ܕܝܢ ܕܝܢܐ ܚܝܠܐ، ܡܣܪܗܒܐ، ܥܠܝܐ، ܘܫܦܝܪܐ، ܘܛܪܩܐ، ܘܩܕܝܫܐ. ܗܢܘ ܕܝܢ ܐܘܠܡܦܝܐܕ ܒܝܬ ܢܗܪܝܢ ܝܠܗ ܐܘ ܒܘܫ ܚܝܠܢܐ، ܒܘܫ ܡܣܪܗܒܐ، ܒܘܫ ܥܠܝܐ، ܒܘܫ ܫܦܝܪܐ، ܒܘܫ ܛܪܩܐ، ذكي، ܝܥܢܝ ܩܕܝܫܐ، ܒܘܫ ܥܠܝܐ، يتسامى. ܦܐܢ ܡܚܩܩ ܠܢ، ܡܫܘܪܪܢ ܠܡܣܘ ܓܘ ܚܝܘܬܐ ܕܝܢ، ܒܬ ܗܘܐ ܠܢ ܩܘܝܡܐ. ܒܬ ܩܝܡܚ، ܒܬ ܝܪܡܚ ܢܝ. ܐܦܢ ܕܐܡܪܝ ܠܢ ܗܘܠܘܟܘܢ ܬܚܘܬ ܥܦܪܐ، ܘܐܢܝ ܗܘܢܝ ܙܘܒܛܢ ܠܗ ܠܐܪܥܐ ܕܝܢ، ܒܣ ܗܪ ܩܝܡܚ ܢܝ. ܘܪܝܕܢ ܠܐ ܡܐܬ، ܫܪܫܐ ܕܝܢ ܠܐ ܡܐܬ، ܥܩܪܐ ܕܝܢ ܚܝܠܢܐ ܝܠܗ، ܡܢ ܥܩܪܐ ܕܐܠܗܐ ܝܠܗ. ܟܡܐ ܕܐܝܬ ܐܠܗܐ، ܗܕܟܐ ܐܬܘܪ ܐܝܬ. ܟܡܐ ܕܐܠܗܐ ܐܝܬ، ܐܘܡܬܐ ܐܝܬ. ܟܡܐ ܕܐܠܗܐ ܠܝܬ، ܠܐ ܗܘܝܬ ܠܢ ܗܝܟ ܡܢܕܝ. ܣܒܒ ܐܚܢܢ ܝܘܚ ܩܛܝܐ ܕܐܝܕܐ ܕܝܗ. ܡܪܢ ܝܫܘܥ ܡܫܝܚܐ ܐܡܝܪܗ، ܐܢܝ ܝܢܐ ܩܛܝܐ ܕܐܝܕܝ. ܛܘܒܐ ܠܓܒܪ̈ܐ ܢܝܢܘܝ̈ܐ ܒܝܘܡܐ ܕܕܝܘܢ، ܐܢܝ ܒܬ ܩܝܡܝ. ܐܚܢܢ ܩܛܝܐ ܕܐܝܕܐ ܝܘܚ. ܐܢ ܐܝܬ ܐܠܗܐ ܘܠܐ ܝܠܗ ܡܝܬܐ، ܐܚܢܢ ܒܚܝܚ ܢܝ ܘܒܚܝܚ ܢܝ. ܦܐ ܐܠܗܐ ܠܐ ܡܝܘܬܐ ܝܠܗ، ܘܐܠܗܐ ܕܐܒܗ̈ܬܢ ܠܐ ܡܝܘܬܐ ܝܠܗ، ܘܐܚܢܢ ܒܬ ܚܝܚ ܢܝ. ܓܘ ܢܝܪܒܢܐ، حالة النيرفانا، 7000 ܬܪ̈ܥܢܐ ܦܝܫܝ ܦܬܝܚ̈ܐ. ܘܐܘܦ ܐܢܝ ܫܒܥܐ ܟܠ ܚܕ ܡܢܝܗܝ ܒܐܠܦܐ ܝܠܗ. ܓܘ فلسفة هندية، ܢܝܪܒܢܐ 7000 ܬܪ̈ܥܐ ܦܝܫܝ ܦܬܝܚ̈ܐ ܩܐ ܐܕܪܟܬܐ، ܘܩܕ ܡܛܝ ܒܪܢܫܐ ܠܚܟܡܬܐ، ܘܪܓܫ ܒܕܐܝܐ ܚܟܡܬܐ، ܘܐܝܟ زهرة ܕܩܒܝܠܬܐ، زهرة اللوتس، ܡܚܕܝ زهرة ܕܒܒܘ̈ܬܢ ܡܩܕܫܝ ܗܘܘ ܠܗ ܐܘܦ ܐܢܝ. ܦܐ 7000 ܬܪ̈ܥܐ ܦܝܫܝ ܦܬܝܚ̈ܐ ܩܡ ܥܠܝܡ̈ܐ ܕܝܢ، ܩܡ ܥܠܝܡ̈ܬܐ ܕܝܢ، ܐܢ ܕܝܪܚ ܠܕܐܝܐ ܐܝܬܘܬܐ ܩܕܝܫܬܐ. ܗܠܒܬ ܐܝܬ ܦܘܪܫܘܢܝܐ ܒܝܠ ܬܘܪܐ ܓܠܝܦܐ ܘܐܪܝܐ ܓܠܝܦܐ. ܬܘܪܐ ܓܠܝܦܐ، ܬܘܪܐ ܓܠܝܦܐ ܝܠܗ ܪܡܙܐ ܐܘܡܬܢܝܐ، رمز وطني ܝܠܗ. ܒܣ ܐܪܝܐ ܓܠܝܦܐ، ܝܥܢܝ ܐܪܝܐ ܒܓܘܠܦܢ̈ܐ، ܝܠܗ ܪܡܙܐ ܐܬܪܝܐ، رمز وطني. ܐܪܝܐ ܐܝܡܢ ܥܒܕ ܠܗ ܬܚܘܡܐ، ܝܥܢܝ حدود ܕܝܗ، ܡܩܘܚ ܩܠܐ ܪܡܐ، ܘܡܕܥ ܕܗܝܟ ܚܕ ܐܪܝܐ ܐܚܪܢܐ، ܗܝܟ ܚܕ ܚܝܘܢ ܐܚܪܢܐ ܠܐ ܩܪܒܢ ܠܕܐܝܐ ܡܠܟܘܬܐ ܕܝܗ. ܦܐ ܡܪܡ ܩܠܐ ܕܝܗ، ܙܗܝܪܘܬܐ ܕܝܗ، ܐܝܟ ܐܪܝܐ ܕܓܣܪ، ܡܪܡ ܩܠܐ ܕܝܗ ܩܕ ܗܝܟ ܚܕ ܐܚܪܢܐ ܠܐ ܩܪܒ ܐܠܗ. ܘܐܝܩܪܐ ܠܟܠܘܟܘܢ، ܘܐܝܩܪܐ ܘܚܘܒܐ ܩܐ ܟܠܘܟܘܢ. ܐܝܡܢ ܬܝܢ ܐܪܝܐ، ܠܐܪܒܥ ܩܘܢܓܝܬ̈ܐ ܝܙܠ ܬܝܢ. ܐܪܒܥ ܙܘܝܬ̈ܐ، أربع زوايا، ܬܝܢ ܬܡܗܐ ܘܬܡܗܐ ܘܬܡܗܐ ܘܬܡܗܐ. ܡܚܕܕ ܠܗ، ܝܗܒ ܬܚܘܡܐ ܩܐ ܡܠܟܘܬܐ ܕܝܗ. ܦܐ ܡܠܟܘܬܐ ܕܝܗ ܝܗܘܐ ܡܬܘܚܡܬܐ. ܦܐ ܐܪܝܐ ܝܠܗ ܡܠܟܐ ܘرمز وطني ܝܠܗ. رمز وطني ܝܠܗ ܩܐ ܐܘܡܬܐ ܕܝܢ. ܘܬܘܪܐ ܝܠܗ رمز قومي ܩܐ ܐܘܡܬܐ ܕܝܢ. رمز، ܬܘܪܐ ܓܠܝܦܐ ܝܠܗ ܪܡܙܐ ܫܪܫܝܐ ܓܘ ܐܘܡܬܐ ܕܝܢ. ܩܕ ܡܕܥ ܟܡܐ ܐܝܬ ܓܗܐ ܥܫܝܢܘܬܐ، قوة اقتصادية، ܘقوة ܩܢܛܪܘܢܘܬܐ، قوة مركزية، ܘܫܪܟܐ ܕܐܢܝ ܡܢܕܝܢ̈ܐ ܕܐܡܝܪܝ ܠܢ، ܐܢܝ ܕܝܠܝܬ̈ܐ ܕܐܡܝܪܝ ܠܢ ܓܘ ܬܘܪܐ ܓܠܝܦܐ، ܟܠܝܗܝ ܓܘ ܚܕ ܦܪܨܘܦܐ، ܩܕ ܗܘܐ ܓܘ ܕܐܘܐ ܐܪܝܐ، ܓܘ ܕܐܝܐ شخصية ܕܐܘܐ ܐܪܝܐ، ܩܕ ܡܚܡܐ ܠܐܘܡܬܐ ܕܝܢ ܘܡܚܡܐ ܠܐܬܪܐ ܕܝܢ. ܘܬܘܪܐ ܓܠܝܦܐ ܝܠܗ ܪܡܙܐ ܕܐܠܗܐ ܫܡܫ. ܐܝܟܐ ܕܡܛܝܐ، ܝܢ ܩܕܚܐ، ܝܢ ܙܪܩܐ، ܝܢ ܢܛܚܢܝ ܙܗܪܝܪܐ ܕܝܗ، ܙܗܪܝܪܐ ܕܫܡܫܐ، ܬܡܐ ܝܢܐ ܬܚܘܡܐ ܕܡܠܟܐ ܕܒܝܬ ܢܗܪܝܢ. ܬܡܐ ܝܢܐ ܬܚܘܡܐ ܕܐܫܘܪ ܒܢܝܦܠ. ܬܡܐ ܝܢܐ ܬܚܘܡܐ ܕܐܣܪ ܚܕܘܢ. ܬܡܐ ܝܢܐ ܬܚܘܡܐ ܕܟܠܝܗܝ ܡܠܟ̈ܐ ܕܐܡܪܝ ܗܘܘ ܠܗ ܓܢܝܗܝ ܐܚܢܢ ܝܘܚ ܡܠܟܐ ܕܡܠܟ̈ܐ. ܝܥܢܝ ܡܠܟܐ ܕܐܪܒܥ ܦܢܝܬ̈ܐ، ܡܠܟܐ ܕܐܪܒܥ ܩܘܢܓܝܬ̈ܐ. ܟܡܐ ܕܐܝܬ ܫܡܫܐ ܦܠܝܛܬܐ ܒܟܠܝܗܝ ܕܘܟܢ̈ܐ، ܟܠܝܗܝ ܐܪ̈ܥܬܐ ܕܝܗܝ ܝܢܐ ܕܡܠܟܐ ܕܝܢ. ܘܫܡܗ̈ܐ ܕܡܠܟ̈ܐ ܐܝܬܠܢ ܪܒܐ ܫܡܢ̈ܐ. ܘܓܘ ܥܪܒܝ ܐܝܬ ܓܗܐ ܒܘܫ ܙܘܕܐ ܡܢ 600 ܫܡܢ̈ܐ ܩܐ ܐܪܝܐ. ܗܕܟܐ ܐܘܦ ܐܘܡܬܐ ܕܝܢ ܐܝܬܠܗ ܫܡܗ̈ܐ ܪܒܐ، ܘܟܠܗ ܩܕܝܫ̈ܐ ܝܢܐ ܘܡܩܕܫ̈ܐ ܩܐ ܕܐܗܐ ܐܘܡܬܐ ܕܝܢ. ܠܐ ܗܘܐ ܠܗ ܕܓܢܓܙܚ ܡܢ ܚܕ ܫܡܐ. ܐܦܢ ܐܢܫ̈ܐ ܢܘܟܪ̈ܝܐ ܟܐ ܡܫܡܗܝ ܠܗ ܩܕ ܦܠܓܝ ܠܢ ܡܚܕܕܐ، ܩܕ ܕܪܝ ܕܘܒܪܘܬܐ ܓܘܢ، ܐܝܢܐ ܐܚܢܢ ܠܐ ܡܢܫܚ ܠܗܝ. ܟܐܦܐ ܕܬܚܘܡܐ، ܝܢ ܣܚܐ، ܝܢ ܡܪܙܐ، ܣܘܦܐ، ܩܨܐ، ܙܓܪ. ܦܐ ܐܢܝ ܐܪܝܐ ܡܬܝ ܗܘܐ ܠܗ ܩܐ ܬܚܘܡܐ ܩܐ ܟܠܗ ܕܘܟܢ̈ܐ، حارس حدود ܗܘܐ ܗܘܐ. ܡܬܘܡܝܘܬܐ ܝܠܗ ܕܚܙܩ ܒܣܘܪܗܒܐ، ܒܣܘܪܗܒܐ ܕܪܢܝܐ ܕܬܚܡܢܬܐ. الخلود يعني بلوغ أقصى سرعة، بسرعة الفكرة. ܝܥܢܝ ܩܕ ܗܘܬ ܚܝܢܐ ܗܠ ܥܠܡ، ܠܐ ܡܝܬܝܬܢܝ، ܬܚܪܘܬܘܢ ܓܠܓܡܫ، ܚܫ ܠܗ ܛܝܪܐ ܒܠܥܙܒܐ ܝܢ ܓܠܐ ܩܕ ܠܐ ܡܝܬܢܝ. ܦܩܡ ܝܗܒܠ ܠܢ ܐܝܐ ܬܚܡܢܬܐ ܩܕ ܠܐ ܡܝܬܚܢܝ، ܓܪܓ ܗܘܬ ܠܢ ܣܘܪܗܒܐ، ܓܪܓ ܗܘܬ ܠܢ سرعة، speed ܗܘܬ ܠܢ. بسرعة، ܝܥܢܝ ܒܣܘܪܗܒܐ ܕܬܚܡܢܬܐ ܕܝܢ. ܟܡܐ ܗܘܝܐ ܬܚܡܢܬܐ ܕܝܢ سريعة، ܝܥܢܝ ܡܣܪܗܒܬܐ، ܗܕܟܐ ܗܘܐ ܦܘܠܚܢܐ ܕܝܢ ܩܕ ܠܐ ܡܝܬܚܢܝ. ܦܦܘܠܚܢܐ ܥܡ ܣܘܪܗܒܐ ܩܕ ܠܐ ܡܝܬܐ ܐܘܡܬܐ ܕܝܢ، ܩܕ ܗܘܐ بلوغ أقصى سرعة. لكي تطير بسرعة الفكر إلى أي مكان، يجب أن تدرك في البداية بأنك قد وصلت. ܠܦܪܚܬܐ ܒܣܘܪܗܒܐ ܕܪܢܝܐ ܠܐܝܢܐ ܘܐܝܟܐ، ܘܠܐ ܕܢܗܘܐ ܠܟ ܡܕܪܟܢܘܬܐ ܒܫܘܪܝܐ ܕܡܛܐ ܠܘܟ ܘܡܛܝܐ ܝܘܬ. ܝܥܢܝ ܩܕ ܝܡܪܬ ܠܝ ܠܐ، ܠܐ ܡܨܢ، ܗܕܟܐ ܡܬܬ ܥܠܬܐ ܩܡ ܫܘܠܐ ܕܝܘܟ، ܟܘ ܓܗܐ ܠܐ ܡܛܐ. ܗܝܟ ܓܗܐ ܠܐ ܡܛܐ. ܒܣ ܐܢ ܐܡܪܬ ܠܐ، ܦܠܚܢ ܘܡܛܢ، ܡܛܬ. ܦܠܚܢ ܘܒܥܒܕܢ، ܒܫܩܠܢ ܚܐܪܘܬܝ، ܒܫܩܠܢ ܗܝܝܘܬܐ ܕܝܝ، ܒܓܠܦܢ ܗܝܝܘܬܐ ܕܝܝ، ܡܢܩܪܢܗ، ܡܢܩܫܢܗ. ܒܣ ܐܡܪܘܟ ܗܐ، ܐܝܢ، ܒܗܘܐ. ܒܣ ܐܢ ܐܡܪܘܟ ܠܐ، ܡܬܬ ܥܪܩܠܝܬܐ ܩܘܐ، ܩܒܪܐ ܩܘܪܒܐ ܕܝܢ ܝܠܗ ܘܩܘܪܒܐ ܡܛܝܐ ܠܢ. ܐܠܐ ܠܐ ܗܘܝܬܘܢ ܡܢ ܗܢ ܥܠܡܐ، ܐܝܟ ܡܪܢ ܝܫܘܥ ܡܫܝܚܐ ܐܡܝܪܗ، أنتم لستم من هذا العالم. ܐܬܝܢ ܩܕ ܡܣܩܚ ܠܘܟ ܥܡܢ ܠܥܠ ܡܢ ܐܝܟܐ ܕܐܝܬ ܗܘܐ. ܐܬܘܢ ܠܝܬܘܢ ܡܢ ܗܢ ܥܠܡܐ. ܐܚܬܘܢ ܠܝܬܘܢ ܡܢ ܕܐܘܐ ܥܠܡܐ. لا تنتمون ܠܕܐܘܐ ܥܠܡܐ. ܕܘܙ ܒܘܪܒܙܚ ܓܘ ܕܐܢܝ ܦܪ̈ܝܬܐ. ܒܣ ܠܐ ܗܘܚ ܡܚܘܬܝܗܝ. ܦܪ̈ܝܫܐ ܝܘܚ ܐܚܢܢ. ܐܝܬܠܢ ܦܪܫܘܢܝܐ ܒܝܠ ܐܢܫ̈ܐ ܐܚܪ̈ܢܐ. ܐܘ ܦܪܫܘܢܝܐ ܡܚܡܐ ܠܢ. ܘܐܕܝܐ ܗܘܠܢ ܒܘܪܒܙܝ ܓܘ ܐܪܒܥ ܦܢܝ̈ܬܐ. ܘܐܚܢܢ ܝܘܚ ܚܡܝܪܐ ܩܐ ܕܐܝܐ ܕܘܢܝܐ. ܠܐ ܡܢܫܘܬܘܢ. ܚܡܝܪܐ ܐܚܢܝ. ܐܘ ܚܡܝܪܐ ܩܕ ܡܚܡܚ ܠܝܫܐ ܕܐܝܐ ܒܪܢܫܘܬܐ. ܩܕ ܗܘܐ ܬܚܘܡܐ ܫܪܝܪܐ. ܩܕ ܠܐ ܗܘܐ ܐܪܙܘܬܐ ܓܒܝܠܬܐ ܒܢܫܘܬܐ. ܩܕ ܠܐ ܗܘܐ ܣܦܝܩܘܬܐ ܓܒܝܠܬܐ ܡܢܕܝܢ̈ܐ ܦܘܟܟ ܘܠܐ ܚܫܝܚ̈ܐ. ܩܕ ܗܘܐ ܐܘ ܬܚܘܡܐ ܡܩܕܫܐ ܓܘ ܟܟܪܝܬܐ ܘܫܢܐ، ܝܥܢܝ ܓܘ cell، ܓܘ خلية. ܐܢ ܕܗܘܐ ܬܚܘܡܐ ܒܬ ܗܘܐ ܚܝܘܬܐ ܩܐ ܐܘܡܬܐ ܕܝܢܝ. ܒܝܠ ܓܒܪܐ ܘܒܟܬܐ ܘܠܐ ܕܗܘܐ ܬܚܘܡܐ. ܒܝܠ ܒܝܬܘܬܐ ܠܒܝܬܘܬܐ ܓܪܓ ܗܘܐ ܬܚܘܡܐ. ܘܐܘ ܬܚܘܡܐ ܐܢܝ ܝܢܐ ܚܘܒܐ ܩܕ ܒܢܚ ܐܝܐ ܐܝܬܘܬܐ ܕܐܘܡܬܐ ܕܝܢܝ. ܘܡܬܚ ܬܚܘܡܐ ܒܝܠ ܐܘܡܬܐ ܕܝܢܝ ܒܝܠ ܐܡܘ̈ܬܐ ܐܚܪ̈ܢܐ. ܩܕ ܡܨܚ ܚܝܚܢܝ ܒܫܠܡܐ ܘܐܘܝܘܬܐ ܥܡ ܐܢܫ̈ܐ ܐܚܪ̈ܢܐ. ܘܠܐ ܘܠܐ ܕܗܘܐ ܬܚܘܡܐ ܒܝܠ ܐܪܥܐ ܘܫܡܝܐ، ܒܝܢ ܡܘܚܐ ܘܦܓܪܐ، ܥܘܫܢܐ ܘܥܘܙܐ ܦܝܫܠܗ ܓܘܫܡܢܐ ܓܘ ܣܘܪܗܒܐ. ܬܘܪܐ ܓܠܝܦܐ ܩܡ ܫܕܪ ܠܘܟܘܢ ܚܕܐ ܐܓܪܬܐ. ܠܐ ܝܕܥܢ ܡܛܐ ܠܗ ܩܐ ܕܝܘܟܘܢ ܝܢ ܠܐ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ.